སངས་རྒྱས་ཐུགས་རྗེ་ཅན་ནི་གསུང་འཇིག་རྟེན་ནི་ནང་ཡོད་ད་གཅིག་པོ་མ་ན་ལ། སངས་རྒྱས་ཐུགས་རྗེ་ཅན་ནི་གསུང་བ་ཐོས་པ་ནང་བསམ་པ་མཛད་ཅེས་གཅིག་པོ་མ་ན་ལ། སངས་རྒྱས་སི་གསུང་བ་སློབ་སྦྱོང་མཛད་ཅེས། དེ་ནང་དང་མཉམ་པོ་སངས་རྒྱས་སི་གསུང་བ་ཉམས་ལེན་མཛད་ཅེས་སི་སྐལ་བ་ནང་དེ་ཟུག་མཛད་ཅེས་སི་བསོད་ནམས་ཅན་ནི་ལ་དྭགས་སི་རྒན་གཞོན་སློབ་གཉེར་བ་ལ་ཡང་ན་སངས་རྒྱས་སི་གསུང་བ་སློབ་སྦྱོང་མཛད་མཁན་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་བདེན་པ་ང་དང་ནང་པའི་མི་ཤེས་ནི་གཅིག་ཆ་ན་ནི་འདི་ཞག་ང་ལ་ཅིག་ཞུས་པིན་བསམ། ད་ཀ་རུ་ཡང་ཀ་ཡི་ཟུག་ཞིག་མཉམ་པོ་ཞུས། ཀ་ཡི་ཟུག་པིན་ན་ཞུས། ང་ཏན་ཏན་ཅིག་ཏུ་མི་རག། སྐྱོད་པ་སང་ཡང་ཅིག་ཞུས་ད་ནང་ཁོ་རང་ཨི་ཟུག་མི་རག་བསམ། ང་དང་ནང་པའི་ནང་ང་དང་ནང་པའི་ཆོས་སྟོན་པ་པོ་ང་དང་ནང་པའི་ཆོས་པོ་གསུང་བ་མཛད་མཁན་ནི། ཡང་ན་ནང་པའི་ཆོས་དེ་ང་དེའི་སྟོན་པ་བཅོམ་ལྡན་འདས་སི་བཅོམ་ལྡན་འདས་རང་གསུངས་པའི་གསུང་པོ་ང་དང་ད་རུང་འཇིག་རྟེན་ནི་ཀ་ཡོད་ད་མ་ཚད་དེ་བོ་ང་དང་སློབ་སྦྱོང་མཛད་ཅེས་སི་ང་དང་སྐལ་བ་ཞིག་ཚང་མ་ལ་ཡོད་དོ་ནོག། དེ་དེ་བོ་ང་དེ་ནང་པའི་ནང་མ་ནི་དཔེར་ན་ང་དང་ཁ་ཆེའི་ཆོས་ལུགས་ཙོགས་ཤིག་ཞུ་ན། ཁ་ཆེ་སི་ཆོས་ལུགས་ཡིན་ན་ཁོ་ནི་དཀོན་མཆོག་ཀ་བོ་ང་དང་ཁོ་ནི་ཨལ་ལ་ཞུ་ཡོད། ཨལ་ལ་ཁོ་རང་ངི་ཨི་བོ་གསུངས་ཏེ་ནོག་ཟེར་ཏེ་ནི་ཆོས་སྣ་ཁ་གཅིག་གཅིག་གང་སྟན་རྒྱུ་མེད་ཀྱག། ཨལ་ལས་གསུངས་ཏེ་ནོག་ཟེར་ཏེ་ཆོས་གཅིག་གཅིག་གང་ང་དང་ཨི་བོ་ཨལ་ལས་གསུངས་ཏེ་ནོག་ཟེར་ཏེ་ཉམས་ལེན་ཅོ་རྒྱུ་ཞིག་མེད་ཀྱག། ཅི་ཟེར་ན་ཨི་བོ་ཨལ་ལས་གསུངས་ཏེ་ནོག་ཟེར་ཏེ་ནི་ཀི་ཏབ་གཅིག་གཅིག་གང་འཛུགས་རྒྱུ་ཞིག་མེད་དེ་ནོག། དེ་བོ་མེད་ད་གཅིག་པོ་མ་ན་ལ་ཨལ་ལས་ནི་ང་དང་ཆོས་ཤིག་སྟན་ན་བཏང་ཀྱག་ཟེར་ཏེ་ཁོ་ནི་ཞུ་བ་ནོག། ཀ་བོ་ང་དང་ཆོས་པོ་མི་ཞིག་མཉམ་པོ་བརྒྱུད་དེ་བཀལ་ཀྱག་ཟེར་ཏེ་དེ་སུ་མཉམ་པོ་ཞུ་ན་ཁ་ཅིག་གིས་མུ་ཧམ་མད་ཞུ་ནོག། ཁ་ཅིག་གིས་ཨ་ལི་ཞུ་ནོག། ཨི་བོ་མུ་ཧམ་མད་དེ་བྲིས་ཏེ་ནོག་ཟེར་ཏེ་ཚིག་གཅིག་གཅིག་གང་སྟན་རྒྱུ་མེད་ཀྱག། ཡང་ན་ཨི་བོ་མུ་ཧམ་མད་དེ་གསུངས་ཏེ་ནོག་ཟེར་ཏེ་མུ་ཧམ་མད་ཁོ་ར་གསུང་གཅིག་གཅིག་གང་ཀི་ཏབ་གཅིག་གཅིག་གང་སྟན་རྒྱུ་མེད་ཀྱག། ཨི་བོ་ཡང་ན་ཨ་ལི་གསུངས་ཏེ་ནོག་ཟེར་ཏེ་ཚིག་གཅིག་གཅིག་དང་ཀི་ཏབ་གཅིག་གཅིག་གང་སྟན་རྒྱུ་མེད་ཀྱག་ལེ། དག་ས་ཁོ་ན་ཡོད་མཁན་ནི་ཀོ་རཱན་བོ་སྟིང་ནེ་སྟིང་ནེ་མཁས་པ་ཞིག་གིས་བྲིས་ཏེ་ནོག་ཟེར་ཏེ་ཞུ་བ་ནོག། སྐྱོད་པ་སང་ཁོ་རང་ངོས་ནས་འཇིག་རྟེན་བཀོད་པ་པོ། ཁོ་རང་ངོས་ནས་དཀོན་མཆོག་དཀོན་མཆོག་ཞུ་མཁན་པའི་ཚིག་གཅིག་གཅིག་དང་བཀའ་སློབ་གཅིག་གཅིག་ནང་བསླབ་བྱ་གཅིག་གཅིག་ནང་ཀི་ཏབ་གཅིག་གཅིག་ཡང་མེད་པ་ནོག། སོང་པ་སང་ཙ་པིག་ཞིག། ད་དེ་བོ་གཅིག་པོ་མ་ན་ལ། ཡེ་ཤུ་མ་ཤི་ཀ་པ་ཡིན་ན་ཡང་ང་དང་གོཌ་ཟེར་མཁན་ཅིག་ཡོད་ཀྱག་ཞུ་ནོག། དེ་བོའི་གསུང་མཁན་ནི་ཀི་ཏབ་ནི་གཅིག་ཀྱང་མེད་ཀྱག། དེ་ནས་ཁོ་ནི་ཡེ་ཤུ་མ་ཤི་ཀའི་ཀ་ད་གོཌ་ཟེར་མཁན་པའི་ཡེ་ཤུ་མ་ཤི་ཀ་ཟེར་མཁན་པའི་དག་ས་ང་དང་ཨིང་ལིཤ་ནང་ཇི་སེས་ཞུ་མི་རུ་བ་ལེ། དེ་ནས་ཁོང་ངི་ང་དང་ཨི་ཀ་ཆོས་པོ་ས་ལ་ལ་ཁོང་འཇིག་རྟེན་ན་སྐྱོད་དེ་ནོག་ཞུ་ནོག། ད་ཆོས་ད་ལོན་སྐྱལ་མཁན་ཙོགས་པོ་ཡིན་ཟེར་ནོག་གོཌ། ཡིན་ན་ཡང་ཨི་ཇི་སེས་སི་གསུངས་ཏེ་ནོག། ཨི་ཡེ་ཤུ་མ་ཤི་ཀ་པ་དག་ས་ང་དང་ཇི་སེས་ཟེར་མཁན་པའི་གསུངས་ཏེ་ཡིན་ནོག་ཟེར་ཏེ་ཀི་ཏབ་གཅིག་གཅིག་ཡང་སྟན་རྒྱུ་མེད་ཀྱག་ལེ། དག་ས་ཁོང་ལ་ཡོད་མཁན་ནི་ཡེ་ཤུའི་ཆོས་པོ་བའི་བལ་ཟེར་མཁན་པོ་ནོག། བའི་བལ་བོ་ཡིན་ནི་ཡེ་ཤུ་མ་ཤི་ཀ་པ་ཡང་ན་ཇི་སེས་ཟེར་མཁན་པོའི་བྲིས་ཏེ་མ་ནོག་ལེ། སོང་པ་སང་ད་དེའི་ཆོས་ཟེར་ནའང་ཡང་ད་ཁོ་རང་ངོ་ནང་ཏན་ཏན་བློ་ཕམ་ཡོད་ཀྱག་ལེ། སྔན་མ་ཞིག་ཡེ་ཤུ་ཇི་སེས་སི་བྲིས་མཁན་ནི་ཀི་ཏབ་ཅིག་ཡོད་ཀྱག་ལོ། ད་སྟོར་ཏེ་ད་ག་རུ་ཡོད་པེ་ནས་མ་ཐོབ། ད་དེ་ཟུག་ཞིག་ཐོབ་ན་བསམ་སྟེ་ཁོ་ནས་རེ་བ་ཅོ་མཁན་མ་ནས་མང་པོ་ཡོད་དེ་ནོག། ཤོད་པ་སང་ཁོ་རང་ངོ་ན་བློ་ཕམ་ཡོད་ཀྱག་ལེ། ང་དང་སེམས་ཕམ། ཅེས་ཞུས་ན་ད་ཁོ་ནི་ཆོས་ལུགས་གཅིག་ག་ད་བསྟེན་ན་ཀྱག་སྟེ་ཡིན་ནའང་ཆོས་ལུགས་བསྟེན་པ་ཆོས་ལུགས་ཡོད་ད་ཁོ་ནི་དཀོན་མཆོག་ཙོགས་པའི་བྲིས་མཁན་ནང་གསུངས་མཁན་ནི་ཀི་ཏབ་གཅིག་གཅིག་ཡང་མེད། ཡང་ན་ཁོ་རང་ནི་གཅིག་གཅིག་མཉམ་པོ་བཀལ་བསྟེན་ཟེར་ཏེ་ཞུ་ནོག། དེ་གུན་ནི་གསུང་མཁན་འབྲི་མཁན་ནི་ཀི་ཏབ་གཅིག་གཅིག་ཡང་མེད་མཁན་པོ་ཁོ་རང་ནི་ཕངས་པ་ཞིག་ཏན་ཏན་ཡིན་ནོག་ལེ། དཔེར་ན་ང་དང་ཡང་ཧིན་དུའང་དཔེ་ཆ་ན་ཡང་ཧིན་དུ་ཁོ་རང་གི་ལྷ་གཙོ་བོ་རྣམ་གསུམ་ཞུ་ནོག། ང་དང་འཇིག་རྟེན་ཅོ་མཁན་པོ་བྲཧྨ་ཡང་ན་ཚངས་པ་བོ་ཡིན་ཞུ་ནོག། དག་ས་སྒོ་བཞི་པ་བྲཧྨ་མི་རུ་ལེ་ཚངས་པ་སྒོ་བཞི་པ་བོ་དེ་ཡིན་ཞུ་ནོག། འཇིག་རྟེན་ཅོ་མཁན་པོ། དེ་ནས་འཇིག་རྟེན་ན་བཅུག་མཁན་པོ་ཁེ་ཏེ་ན་ང་དང་བིཤ་ནུ་ཀ་བོ་ང་དང་ཁྱབ་འཇུག་ཞུ་དེ་བོ་ཡིན་ནོག་ཞུ་ནོག། དེ་ནས་སྟིང་མ་འཇིག་རྟེན་པོ་མེད་མཁན་ཅོ་མཁན་པོ་ཤི་བ་ཡང་ན་ང་དང་དབང་ཕྱུག་ཞུ་ནོག་ལྷ་དབང་ཕྱུག། དེ་བོ་ཡིན་ཟེར་ཏེ་ཞུ་ནོག། ཁོ་ནི་དེ་བོ་པེ་ཁོ་རང་ནི་པེ་ལྷ་གུན་ནི་ནང་ནས་ལྷ་གཙོ་བོ་ང་དང་སྟོན་པ་ཙོགས་པོ་ཁོ་ནི་འོ་དེ་གསུམ་པོ་ཧིན་དུ་གུན་ནི་འོ་དེ་ཡིན་ཞུ་ནོག། ཡིན་ནའང་ཕངས་པ་ཅིག་ག་ཁོང་ཡང་ན་བྲཧྨ་དེ་བའང་མེད་ཀྱག། ཡང་ན་ཤིབ་ཡང་མ་ནི་ བིཤ་ནུ་ཁོང་གུན་ནི་བྲིས་ཀ་ནི་ཀི་ཏབ་ཅིག་ཅིག་ཨང་སྟན་རྒྱུ་མེད་ཀྱག། ཁོང་ནི་ཨི་བཀའ་སློབ་པོ་གསུངས་ཀྱག། ཨི་བོ་ང་ཏང་ཉམས་ལེན་ཅོ་ཅེས་ཟེར་ཏེ་སློབ་སྦྱོང་ཅོ་ཅེས་ས་འགྲོགས་པ་མཛུ་གུ་སྟན་རྒྱུ་ཞིག་ཨང་མ་ནི་མེད་ཀྱག། ཏེ་ནེ་ང་ཏང་ཁོ་ནི་ན་དག་ས་ང་ཏང་གི་ཏ་ཨིན་འགྲོ། ཏེ་ན་ཙོགས་ལ་པུ་རཱན་གུན་ཨིན་འགྲོ། ཡང་ཏེ་སང་སྔ་ལ་ཡོད་ཀ་ནི་ཁོ་ནི་ཝེ་དི་ཨིན་འགྲོ། རིག་བྱེད་དི་གཞུང་། ཏེ་ཚང་མ་ནི་ཁོང་ནི་སྟོན་པ་ནང་ཁོང་ནི་ཨི་ཟུག་གི་བྲིས་ཁན་ཅིག་མ་ནི་མ་ནོག། སྟིང་མ་སྟིང་མ་མཁས་པ་རིག་གི་ས་དུ་རིག་གི་ཏེ་ཟུག་རིག་གི་བྲིས་ཁན་ཅིག་ནོག། ཤོད་ད་སང་ཏེ་ཟུག་ཆོས་ལུགས་གུ་རི་ན་ཏེ་ཟུག་མ་ནི་མེད་ད་ལ་ང་ཏང་མཐོང་བ་ནང་ཧ་གོ་ན་ཉམ་པོ་ཏེ་བདེན་པ་ཁོ་རང་ང་ཏང་ད་ང་རང་ཕྱོགས་ནེ་བཤད་ན་པེ་བསོད་བདེ་ཅན་ཅིག་བདེན་པ་རང་ཚོར་ར་རག། ཡོད་ད་ང་ཏང་ཉམས་ལེན་ནི་གཞུང་སྟན་ཁན་ནི་ང་ཏང་བོད་པའི་མཁས་པ་ཨིན་ནོག། ཏེ་ན་ཙོགས་ད་རྒྱ་གར་རི་གཞུང་མཁས་པ་ཨིན་ནོག། ད་རྒྱ་གར་རི་གཞུང་མཁས་པ་ཏེ་ནང་ནང་ནཱ་ལེནྡྲ་མཁས་པ་ཏག་ཤི་ཤི་ལའི་མཁས་པ་ཏེ་ཟུག་མཁས་པ་མང་པོའི་པཎྜི་ཏ་མང་པོའི་བྲིས་ཁན་ནི་ཀི་ཏབ་ད་མང་པོ་ཡོད་ཀྱག་པ། ཨིན་ནའང་ཏེ་ཀི་ཏབ་གུན་ཚང་མ་བདེན་པ་ནང་པའི་ཆོས་ཨིན་ནོག་མ་ནོག་ཟེར་ཏེ་ལྟ་ས། ཏེ་གུན་ནི་གཞི་བཅོལ་ས་ཙོགས་པོ་ཧ་ལ་ཨ་མ་ཙོགས་པོ་འབྱུང་ས་ང་ཏང་གཙང་པོ་གུན་འབྱུང་ས་ཨ་མ་གཞི་བཅོལ་ས་བོ་གཞན་ཞུ་ན་མི་རུ་གང་ད་ཐོག་མའི་འབྱུང་ས་བོ་ང་ཏང་གངས་རི་ཨིན་ནོག་ཟེར་ཏེ་གཙང་པོ་བརྒྱུད་དེ་བརྒྱུད་དེ་བཙལ་ཏེ་བཙལ་ཏེ་བཙལ་ཏེ་ཆ་ན་ཁ་ཐོག་ག་གངས་རི་ཐུག་ཐུག་ཚག་པ་ཆ་ས་ཡོད་ད་ཙོགས་ལ་ང་ཏང་བོད་པའི་མཁས་པའི་བརྩམས་ཁན་ནི་ནང་འདྲ། ཡང་ན་རྒྱ་གར་རི་ནཱ་ལེནྡྲ་མཱས་ཊར་གུན་ནི་བརྩམས་ཁན་ནི་ནང་ཁོང་བརྩམས་ཁན་བོ་ཏེ་ནི་རང་རང་བསམ་ཚུལ་ནང་རང་རང་རྟོག་བཟོ་སེམས་རང་རང་ཅིག་བསམས་ཏེ་མི་འདྲ་མི་འདྲ་བསམས་ཏེ་ཅོས་བཏང་ཁན་ཅིག་ཡང་མ་ནོག་ལ། རང་རང་ཨི་ཟུག་ཞིག་ཨིན་ཀྱག་ཟེར་ཏེ་ཚོད་ཚོད་དང་ཐིག་ཐིག་བཏང་ཁན་ཅིག་མ་ནེ་མ་ན་ལ། ཏེ་ནེ་ང་ཏང་གཙང་པོ་ཁ་ཐོག་ཁ་ཐོག་ཁ་ཐོག་བཙལ་ཏེ་ཆ་ན་གངས་རི་ཞིག་ཚག་པ་ལེབ་ཅེས་ཡོད་ད་ཙོགས་ལ། མཁས་པ་ཁོང་ངི་གསུང་ཁན་གུན་ཏེ་ནེ་ང་ཏང་ཁ་ཐོག་ག་བཙལ་ཏེ་བཙལ་ཏེ་ཡུལ་ཀ་རུ་གསུངས་ཏོག་ཀ་བོ་གཞི་བཅོལ་ཏེ་གསུངས་ཏོག་ཀ་བོ་འགྲེལ་བཤད་རྒྱབ་སེ་འཛུགས་བཙལ་ཏེ་ཁྱེར་ན་ཉམ་པོ་ཐ་མ་བོ་ང་ཏང་སངས་རྒྱས་སི་གསུང་ཞིག་ག་ཐུག་ཅེས་ཡོད་ཁན་བོ་ང་ཏང་གཙང་པོ་གངས་རི་ཐུག་ག་ཙོགས་ལ་ཡ་ཨི་མཁས་པའི་གསུང་ཁན་ཚང་མ་ཏེ་ནེ་རང་མཁས་པ་རང་རང་ཡ་ཅིག་སེམས་མེད་ན་ནི་བསམས་ཏེ་མི་འདྲ་མི་འདྲ་ཨིན་ནོ་ཅིག་ཐིག་ཐིག་དང་ཚོད་ཚོད་བཏང་སྟེ་མ་ན་ལ་བདེན་པ་ཁོ་ར་ཁུངས་བཅོལ་ས་གཞི་བཅོལ་ས། སངས་རྒྱས་སི་གསུང་ཞིག་ང་ཏང་ཡོད་ཁན་བོ་ང་ཏང་ཚང་མའི་བསོད་བདེ་ཨིན་ནོག། ཏེ་ཏེ་ཙོགས་སེ་དག་ས་ང་ཏང་སངས་རྒྱས་སི་གསུང་བོ་སྔན་མ་གསུངས་ཀྱག་ལོ་ཟེར་ར་མ་ན་ལ་ད་རུང་ང་ཏང་སངས་རྒྱས་སི་གསུང་བོ་མཇལ་རྒྱུ་ཡོད་ད་ཙམ་མ་ན་ལ་སློབ་སྦྱོང་མཛད་ཅེས་ཡོད་ཀྱག། ཏེ་ཡོད་ད་ཙམ་མ་ན་ལ་དང་དེ་རིང་ང་ཏང་སློབ་སྦྱོང་ཅོ་ཨིན་ནང་ཨིན་ནོག། ད་ང་ཏང་ཏེ་སངས་རྒྱས་སི་གསུང་མང་པོའི་ནང་ནེ་ཡང་ད་ཉམས་ལེན་ནི་ཏེའི་ནང་ནེ་ཡང་པའི་ཉམས་ལེན་གུན་ནི་ནང་ནེ་ཡང་བྱང་ཆུབ་སེམས་དཔའི་ཉམས་ལེན་བོ་གཙོ་བོ་ཕུལ་དུ་བྱུང་བ་མཆོག་ཏུ་གྱུར་བ་ཚང་མའི་སང་དྲག་ཤོས་ཤིག་ཨིན་ཀྱག། ད་ཏེ་ཙོགས་སེ་ཉམས་ལེན་ནི་གསུང་ད་ང་ཏང་སྤྱི་བཏང་ནེ་ང་ཏང་ན་ནིང་ང་ཏང་ཆ་ག་ནེ་ལག་ལེན་སོ་བདུན་མང་ཨེ་ནེ་བྱང་ཆུབ་སེམས་དཔའི་ཉམས་ལེན་ཨི་ཟུག་བྲལ་ཏེ་གསུང་ཨིན་ནོག། ཀ་བོ་ཁེ་ཏེ་ང་ཏང་བོད་པའི་མཁས་པའི་བརྩམས་ཁན་ཨིན་ནོག། ཏེ་བོའི་སང་ཁ་ཐོག་ག་ཡང་ང་ཏང་རྒྱ་གར་རི་མཁས་པའི་བརྩམས་ཁན་ཟེར་ན་ནི་སྤྱོད་འཇུག་ཡོད་ཀྱག་ཧ་ལ་བོ་དྷི་ས་ཏྭ་ཨ་བ་ཅཱརྱ། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ང་ཏང་སྤྱོད་འཇུག་ཡོད་དོ་ནོག། ཀ་བོ་ང་ཏང་རྒྱ་གར་ནཱ་ལེནྡྲའི་མཁས་པའི་བརྩམས་ཁན་ཅིག་ཨིན་ནོག། ད་ཏེ་སང་ང་ཏང་ཁ་ཐོག་ག་ཁ་ཐོག་ག་བཙལ་ཏེ་ཁྱེར་ན་བྱང་ཆུབ་སེམས་དཔའི་ཉམས་ལེན་ནི་ཚང་མ་འགྲེལ་བཤད་རྒྱབ་པ་མཛད་ཁན་སངས་རྒྱས་རང་འགྲེལ་བཤད་རྒྱབ་པ་མཛད་ཁན་སངས་རྒྱས་རང་གསུང་དག་ས་ང་ཏང་བཟང་པོ་སྤྱོད་པའི་སྨོན་ལམ་ཡོད་དོ་ནོག། ཏེ་ནེ་ང་ཏང་བདེན་པ་རང་བསོད་བདེ་བསོད་ནམས་ཅན་ཅིག་ཏན་ཏན་ཨིན་ནོག། ཏེ་ཙོགས་སེ་སངས་རྒྱས་སི་གསུང་གུན་ན་སློབ་སྦྱོང་ཅོ་ཅེས་སི་ཨི་ཟུག་ཡོད་ཁན་བོ་ཏེ་ནེ་བདེན་པ་ཁོ་རང་ཆོས་ལུགས་མང་པོའི་ནང་རང་རང་སྟོན་པའི་གསུང་ཁན་ནི་ཨི་ཟུག་པོ་སློབ་སྦྱོང་ནང་ཨི་ཟུག་མཛད་ཅེས་མ་ནེ་མེད་ད་ལ་ང་ཏང་ཡོད་ཁན་བོ་ང་ཏང་བསོད་བདེ་བསམ་དགོས། ཟེར་ཏེ་སྤེ་ར་ཚིག་གསུམ་ཞུ་ཨིན་བསམ། ད་དེ་རིང་ང་ཏང་ཧབ་ཏ་མ་ནོག་ཅི་རུ་ཉི་མ་17པ་བོའི་ཞག་པོ་ང་ཏང་ཆ་ཅེས་སི་ང་ཏང་ཆོས་པོ་ཡང་ང་ཏང་ཤོ་ལོ་ཀ་ཅིག་ང་ཏང་དེ་རིང་ཆེན། ཤོ་ལོ་ཀ་བོ་ཁེ་ཏེ་ན་ང་ཏང་ཚུལ་ཁྲིམས་མི་ཉམས་པར་སྨོན་པ་ཞུ་ཁན་བོ་ད་ང་ཏང་ཚུལ་ཁྲིམས་པོ་ཉམས་མ་བཅུག་མ་ཉམས་མ་ལུས་ཤིག་ཟེར་ཏེ་སྨོན་ལམ་བཏབ་ཁན་ནི་སྨོན་ལམ་པོ་ཨིན་ནོག། ད་ཏེ་སྨོན་ལམ་གཅིག་པོ་མ་ནོག། བྱང་ཆུབ་སེམས་དཔའ་གུན་ནི་ཚུལ་ཁྲིམས་པོ་ཉམས་མ་བཅུག་ག་རྒྱལ་ལ་བཅོས་ཏེ་སྲུང་སྟེ་བོར་ར་ཀྱག། ཡིན་ནི་བྱང་ཆུབ་སེམས་དཔའི་ཉམས་ལེན་མཛད་ཁན་ཅིག་ཨིན་ན་སངས་རྒྱས་སི་གོ་འཕང་ཐོབ་འདོད་ཡོད་ཁན་ཅིག་ཨིན་ན་ཚུལ་ཁྲིམས་པོ་ཉམས་མ་བཅུག་ག་སྲུང་སྟེ་བོར་ཞུ་ཁན་བོ་ང་ཏང་བསླབ་བྱ་ཨིན་ནོག། ཚུལ་ཁྲིམས་པོ་མ་ཉམས་མ་ལུས་ཤིག་ཟེར་ཁན་བོ་ང་ཏང་སྨོན་ལམ་ཨིན་ནོག་སོང་ང་ལེ། ད་ཏེ་བོ་ང་ཏང་འོ་ན་ཅི་ཕི་ཡ་ཞུ་ན་ཏེ་བོ་ང་ཏང་ཀ་རུ་ཅི་ཕི་ཡ་ཞུ་ཀྱག་ཞུ་ན་ཨེ་ནི་བྱང་ཆུབ་ཀྱི་སེམས་ཟེར་ཁན་བོ་བརྗེད་མ་བརྗེད་ད་སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་བྱང་ཆུབ་ཀྱི་སེམས་པོ་བརྗེད་མ་བརྗེད་ད་བྱང་ཆུབ་ཀྱི་སེམས་ཟེར་ཁན་བོ་སྲུང་སྟེ་སྐྱོབ་སྟེ་གོང་ནས་གོང་དུ་འཕེལ་ཅེས་འཕེལ་ལེན་ཅིག་གི་བོར་ཅེས་ཨེ་ནི་འདུག་ག། བྱང་ཆུབ་ཀྱི་སེམས་པོ་ཉམས་མ་བཅུག་ག་བོར་ཅེས་པོ་ཏེ་ནི་ང་ཏང་ད་ང་ཏང་ཨི་ཟུག་ལྔ་ལོ་ཨ་ལེ། ཚོགས་ལམ་ནང་སྦྱོར་ལམ་མི་སྐབས་ལ་ཉམས་སུ་ལེན་བྱ་བོ་བཅུ་ཡོད་ཀྱག་ཟེར་ཏེ་ད་ང་ཏང་ཚན་པ་བཅུ་བར་བགོས་ཏེ་གསུངས་སེ་ནོག་ཟེར་ཏེ། ང་ཏང་ཚན་པ་དང་པོ་བསམ་པ་རྣམ་པར་དག་པ་སྦྱོང་བ་ཞུ་མཁན་པོ་ཤོ་ལོ་ཀ་གསུམ་ང་ཏང་ཚར་ཏེ་ན་དེ་ནས་མདང་ང་ཏང་བྱང་ཆུབ་ཀྱི་སེམས་པོ་བརྗེད་མ་བརྗེད་ད་བོར་ཅེས་སི་རིམ་པ་བོ་ང་ཏང་ལྔ་ཡོད་ཀྱག་ལོ་ཧ་ལ། ཤོ་ལོ་ཀ་ལྔ། དེ་ནང་ནས་ཤོ་ལོ་ཀ་དང་པོ་ང་ཏང་སྐྱེ་བ་ནས་སྐྱེ་བ་ཡིད་དུ་ཡོང་སྟེ་དེ་ནས་རབ་ཏུ་འབྱུང་ཅེས་ཆ་ཤིག་བསམ་སྟེ་ང་ཏང་སྨོན་ལམ་པོ་བཏང་ཚར། དེ་རིང་ང་ཏང་ཚུལ་ཁྲིམས་མི་ཉམས་པར་སྨོན་པ་ཞུ་མཁན་པོ་ཧ་སོང་ང་ལེ། ད་ཚུལ་ཁྲིམས་ཞུ་ད་གཉིས་ཀྱི་སྟེང་ནས་ཚུལ་ཁྲིམས་ཞུ་མཁན་པོའི་སྐོར་ལ་ཚིག་གསུམ་སྟེང་ཡ་ད་དག་ས་ཞུས་ས་ནོ་ན་ང་ལ། ཚུལ་ཁྲིམས་ད་རྩ་བ་བཅོས་ན་དག་ས་ཉི་ཞུ་བ་ཙོགས་ལ་ཡ། རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ། བཟང་པོ་སྤྱོད་པ་ཡོངས་སུ་རྫོགས་བྱེད་ཅིང་། ཚུལ་ཁྲིམས་སྤྱོད་པ་དྲི་མེད་ཡོངས་དག་པ། རྟག་ཏུ་མ་ཉམས་སྐྱོན་མེད་ནི་སྤྱོད་པར་ཤོག་ཞུ་མཁན་པོ་སོང་ང་ལེ། ད་ཚིག་འགྲེལ་པོ་ང་ལ་ཞུས་ཏན། དེ་ནས་ང་ཏང་དུས་ཐོབ་པ་ནང་མཉམ་པོ་དེ་ནས་ཚུལ་ཁྲིམས་སི་སྐོར་ལ་ཚིག་མང་ཨི་ཟུག་ཞིག་ཞུ་ཡིན། ཅི་ཟེར་ན་ཚིག་འགྲེལ་པོ་ཡང་སྟིང་པོ་ནས་ང་ཏང་ཨི་ཟུག་ཞིག་ཆ་རག་དུས་ཆུན་ཅིག་ཆ་ན་ཡང་དེ་འོང་ཚ་པིག་ཞིག་ཟུག་ཆ་རག་ང་ཏང་ཨི་ཚིག་འགྲེལ་པོ། ཤོད་པ་སང་ད་ང་ཏང་ཨི་ང་ལ་ཚིག་འགྲེལ་པོ་ཁོ་རང་པོ་ང་ཏང་ཨི་ཟུག་གཟིགས་ན། རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ་ཞུ་རུ་ཁ་ལ། རྒྱལ་བ་ཞུ་མཁན་པོ་སངས་རྒྱས། སངས་རྒྱས་དང་སངས་རྒྱས་སི་སྲས། བྱང་ཆུབ་སེམས་དཔའ་ཀུན་ནི་རྗེས་སུ་སློབ་གྱུར་ཏེ་ཞུ་ན་ཅི་ཞུས་ཏེ་ནོག་ཞུ་ན། ད་དག་ས་ཨི་བོ་ཅི་ནོག་ཞུ་ན། ད་ང་ཏང་རབ་ཏུ་འབྱུང་བར་ཆ་ཤིག་སྐྱེ་བ་ནས་སྐྱེ་བ་དེ་ནི་སྐྱེས་པ་ཙམ་གྱིས་པས་ཁོ་རང་པས་ཆུན་ནས་ཕ་ལ་ང་གྲྭ་པ་ཞིག་ཅོ་ཅེས་ཆ་ཤིག་ཡང་ན་ང་ཇོ་མོ་ཞིག་ཅོ་ཅེས་ད་ང་ཏང་ཏོག་ཏོག་ཤ་ད་ང་རབ་ཏུ་འབྱུང་ཆ་ཞིག་ཆ་ཤིག་ཟེར་ཏེ་སེམས་མི་ནང་ཡང་ཡང་སྐྱེ་ཤིག་ཟེར་ཀ་ནས་སྨོན་ལམ་པོ་བཏང་ཚར་ཧ་ལ། དེ་བདག་དང་སེམས་ཅན་ཐམས་ཅད་རབ་ཏུ་འབྱུང་བར་གྱུར་ཅིག་ཟེར་ཏེ་སྨོན་ལམ་བཏབ་ཅེས་པོ་ཚར་ར་ཉམ་པོ་ད་རབ་ཏུ་འབྱུང་ཟེར་ཏེའང་ཧ་ལ། རབ་ཏུ་འབྱུང་བ་གཅིག་པོ་མ་ན་ལ་རབ་ཏུ་འབྱུང་ཟེར་ཡང་དེ་ནི་བྱང་ཆུབ་སེམས་མོས་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ད་ཅི་ཞུ་ནོག་ཞུ་ན། དེ་ནི་སངས་རྒྱས་སི་གོ་འཕང་སེམས་ཅན་ཐམས་ཅད་དེ་བས་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་སེམས་མི་ནང་པས་སྙིང་ཁུང་རུས་པའི་གཏིང་ནས་ཤུགས་ཆེན་མོ་ཡོད་ད། ཡོད་ད་ཡོད་ཅེས་དང་། དེ་ནི་ཡོད་ད་ཙམ་མ་ན་ལ་དེ་ནི་དེ་ཡོད་ཕི་ཡ་པ་ནི་སྦྱིན་པ་དང་ཚུལ་ཁྲིམས་དང་བཟོད་པ་དང་བརྩོན་འགྲུས་དང་བསམ་གཏན་དང་ཤེས་རབ་ཀུན་སྒོམ་ཅེས་ཉན་ན་ཉམས་ལེན་ཅོ་ཅེས་ཆ་ཤིག་སངས་རྒྱས་ཟེར་ཏེ། དག་ས་ང་ཏང་རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ་ཟེར་ན་རྗེས་སུ་ཟེར་ན་དེ་ནི་ཁོང་ངི་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ཀ་ཟུག་ཞིག་ཉམས་ལེན་མཛད་དེ་ཡོད། ཨེ་ནི་དེ་བོ་ཙོགས་ལ་ཧ་ལ་ལེ། དེ་ནི་སྔན་མའི་ད་སྐྱེས་བུ་དམ་པ་ཀུན་དེ་ནི་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་ཀ་ཟུག་ཞིག་མཛད་དེ་ཡོད། དེ་ནི་དེ་ཙོགས་ལ་དེ་ནི་ངས་ཡང་འདུག་ག་ལེ། དེ་ནི་སངས་རྒྱས་སི་གོ་འཕང་མ་ཐོབ་ཚག་པ་དེ་ཟུག་གི་ཉམས་ལེན་ཅིག་ཅོ་ཐུབ་ཤིག་ཟེར་ཏེ་ནོག་ལེ། རྗེས་སུ་སློབ་གྱུར་ཏེ་ཟེར་ན་དེ་ནི་ཁོང་ཀ་ཟུག་ཅིག་ཉམས་ལེན་ཅོས་ཏེ་ཡོད། དེ་ཙོགས་སི་ཉམས་ལེན་ཅོ་ཤིག་ཅོ་ཐུབ་ཤིག་ཞུ་ཟེར་ནོག་ཧ། ད་ཀ་ཟུག་གི་ཉམས་ལེན་ཅོ་ཐུབ་ཤིག་ཞུ་ན་ད་ཨེ་ནི་ད་ཡང་ན་ཨེ་ནི་དེ་བཞིན་གཤེགས་པ་སངས་རྒྱས་དངོས་སུ་མཇལ་ཏེ་ཡིན་ནའང་འདྲ། དངོས་སུ་མ་མཇལ་ལ་ཡིན་ན་ཡང་དེ་ནི་བྱང་ཆུབ་ཀྱི་སེམས་དང་ཨེ་ནི་ད་སྨོན་སེམས་དང་འཇུག་པ་སེམས་བསྐྱེད་གཉིས་ཀ་ཧ་ལ། སངས་རྒྱས་སི་གསུང་རབ་ང་ཏང་སངས་རྒྱས་སི་གསུང་ཡང་ན་དངོས་སུ་རང་རང་སངས་རྒྱས་སི་ནི་ཉན་ཅེས་སི་སྐལ་བ་བྱུང་སྟེ་ཡོད་ནའང་འདྲ། ཡང་དེ་ཟུག་མ་ན་ལ་ཡང་ཐེག་པ་ཆེན་པོའི་དགེ་བའི་བཤེས་གཉེན་ཧ་ལ་ཐེག་ཆེན་ནི་ཆོས་སལ་མཁན་ནི་དགེ་རྒན་ཅིག་དང་ཐུག་སྟེ་ཡིན་ནའང་འདྲ། ཡང་ན་དེ་ཟུག་མ་ན་ལ་ཐེག་པ་ཆེན་པོའི་གསུང་རབ་ང་ཏང་ཀི་ཏབ་ཞིག་ནས་ང་ཏང་ཐེག་པ་ཆེན་པོའི་ཆོས་ཉམས་ལེན་ཀུན་བྲིས་ཏེ་ཡོད་མཁན་དེ་ཟུག་ཞིག་མཇལ་ཏེ་ཡིན་ནའང་འདྲ། ཀ་ཟུག་ཞིག་ཡིན་ནའང་ཞུ་དོན། དེ་ཀུན་མཇལ་ཏེ་ན་ཞུ་དོན་ཧ་ལ། དེ་དེ་ཀུན་ནི་ནང་ནས་གསུངས་ཏེ་ཡོད་མཁན་ནི་ན་དེ་ཀུན་ནི་ཀ་ནས་ཧ་གོ་མཁན་ནི་ཐེག་པ་ཆེན་པོའི་བྱང་ཆུབ་ཀྱི་སེམས་ཀྱི་ཉམས་ལེན་ཀ་ཟུག་ཀ་ཟུག་མཛད་དགོས་སོ་ནོག་ཟེར་ཏེ་དེ་ཀུན་ཧ་གོ་མཁན་ཀུན་ཞུ་དོན་འདུག་ག། དེ་ནི་དེ་ཀུན་ནི་ཡང་ན་བླ་མ་ཀུན་ནི་གསུང་བ་ཙོགས་སངས་རྒྱས་སི་གསུང་བ་ཙོགས་ཡང་ན་དགེ་བའི་བཤེས་གཉེན་ཡང་ན་ཀི་ཏབ་བི་ནང་ནས་ཀ་ཟུག་ཞིག་བྲིས་ཏེ་དང་དེ་ཙོགས་ལ་ཡ་ང་ཏང་ཉམས་ལེན་མཛད་ཅེས་ཆ་ཤིག་ཟེར་ཏེ་ཞུས་ཏེ་ནོག་ལེ། ད་ཚིག་དང་པོ་ཧ། རྒྱལ་བ་ཀུན་གྱི་རྗེས་སུ་སློབ་གྱུར་ཏེ་སློབ་ཚུལ་པོ་དེ་ཡོད་ནོག། སངས་རྒྱས་སི་ཀུན་གྱི་རྗེས་སུ་སློབ་ཚུལ་པོ་ཡང་ན་སངས་རྒྱས་སི་གསུང་བ་བརྟེན་ཏེ་ཡང་ན་དགེ་བའི་བཤེས་གཉེན་ཡང་ན་དགེ་རྒན་ཅིག་གི་གསུང་བ་བརྟེན་ཏེ་ཡང་ན་ཀི་ཏབ་ཞིག་ན་བྲིས་ཏེ་ཡོད་མཁན་པོའི་ནང་བཞིན་དེ་ནི་ངའང་དེ་ཟུག་ཞིག་ཡང་ན་ཉམས་ལེན་ཅོ་ཅེས་ཤིག་ཆ་ཤིག་ཟེར་མཁན་པོ་ནོག་ཧ། ཅིའི་ཉམས་ལེན་ཅོ་ཅེས་ཟེར་ན་དེ་ནི་བྱང་ཆུབ་སེམས་དཔའི་སྤྱོད་པ། བྱང་ཆུབ་སེམས་དཔའི་སྤྱོད་པ་ཞེ་ན་ཅི་ཞུ་དོ་ནོག་ཟེར་ན་སངས་རྒྱས་སི་གོ་འཕང་ཐོབ་ཅེས་ཅན་ནི་སངས་རྒྱས་སི་གོ་འཕང་ཐོབ་ཤིག་བསམ་པའི་བསམ་པས་ཀུན་ནས་བསླངས་ཏེ་དེ་ནི་ཕར་ཕྱིན་དྲུག་ཧ་ལ་ཕར་ཕྱིན་དྲུག་ཡིན་ནའང་འདྲ། ཡང་ན་བསླབ་པ་གསུམ་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་དེ་གསུམ་པོ། འོ་དེ་ཀུན་ན་ང་ཏང་སློབ་སྦྱོང་ཅོ་ཅེས་ཆ་ཤིག་ཟེར་མཁན་པོ་ཞུས་ཏེ་ནོག་ཧ་ལེ། དེ་ནས་བཟང་པོ་སྤྱོད་པ་ཡོངས་སུ་རྫོགས་བྱེད་ཅིང་ཞུ་མཁན་པོ་བཟང་པོ་སྤྱོད་པ་ཞུ་ན་ཅི་ཞུས་ཏེ་ནོག་ཞུ་ན། འདི་ཞག་སྔ་ལ་ང་ཏང་ཞུ་ཚོགས་སོ། བཟང་པོ་སྤྱོད་པ་ཟེར་ན་སྤྱོད་པ་བཟང་པོ་ཞུ། ད་སྤྱོད་པ་བཟང་པོ་ཅི་ད་ག་ཡེ་ཟེར་ན་ལུས་ངག་ཡིད་གསུམ་གའི་ཞུ་སོང་། དེ་ནི་ལུས་ངག་ཡིད་གསུམ་གའི་སྤྱོད་པ་བཟང་པོ་ག་ཟུག་སྤྱོད་པ་བཟང་པོ་ཞུ་ན་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། སངས་རྒྱས་སི་གོ་འཕང་མ་ཐོབ་ཚག་པ། སངས་རྒྱས་སི་གོ་འཕང་ཐོབ་ཅེས་སི་རྒྱུ་ང་ཏང་ཨེ་ནི་སྦྱིན་པ་བཏང་ཅེས་ཡིན་ནའང་འདྲ། ཚུལ་ཁྲིམས་སྲུང་ཅེས་ཡིན་ནའང་འདྲ། ཕྱག་ཕུལ་ཅེས་ཡིན་ནའང་འདྲ། ད་དེ་ཚང་མ་ཧ་ལ་དེ་སྤྱོད་པ་ཡོངས་སུ་རྫོགས་བྱེད་ཅིང་ཟེར་ན་ཡོངས་སུ་རྫོགས་ཟེར་ན་ཅི་ཟེར་ནོག་ཞུ་ན་གཅིག་གཅིག་ཡང་མ་ལུས་ས་ཧ་ལ། ད་ང་ཏང་གཅིག་གཅིག་ཡང་མ་ལུས་ས་དེ་སྤྱོད་པ་བཟང་པོ་ཚང་མ་ཞིག་རྫོགས་སེ་ཟེར་ན་ཚང་མ་ཞིག་ཉམས་ལེན་ཅོ་ཅེས་ཤིག་ཆ་ཤིག་ཟེར་དུ་ནོག་འདུག་ག་ལེ། ད་འོ་ན་ག་ཟུག་གི་ཉམས་ལེན་ཅོ་ཅེས་ཤིག་ཆ་ཤིག་ཞུ་ན་དེ་ནི་ག་ཟུག་གི་དེ་ཉམས་ལེན་པོ་ཚང་མ་ཡོངས་སུ་རྫོགས་ག་ཟེར་ན་དཔེ་ཁོ་རང་མཐར་འཁྱོལ་བ་ཞིག་ཡོང་ཤིག་ག་ཟེར་ན། དེ་ནི་ཕ་རོལ་ཏུ་ཕྱིན་པ་དྲུག་གི་ནང་འདྲ་ལམ་བསླབ་པ་གསུམ། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། ད་ཅིའི་དོན་དག་ཏུ་བཤད་ན་ང་ཏང་ཉམས་ལེན་ཀུན་ཚང་མ་མཐར་འཁྱོལ་ཆ་ཤིག་ཟེར་མཁན་པོ་ཞུས་ཏེ་ནོག་ལེ། ག་ཟུག་གི་མཐར་འཁྱོལ་ཆ་ཤིག་ཟེར་ན་དེ་ནི་ཉམས་ལེན་པོ་ང་ཏང་ཉམས་ལེན་ག་ཟུག་ཞིག་ཡིན་ན་ཡང་ཨེ་ནི་ཁོ་རང་ཅི་ཡ་ཐུག་ག་ནོག་དཔེར་ན་ང་ཏང་ཨི་འཇིག་རྟེན་ནི་ཀ་ང་ཏང་ཀུ་ཤུ་ཡིན་འགྲོ། ཅུ་ལི་ཡིན་འགྲོ། སྟར་ཀ་ཡིན་འགྲོ། དེ་ན་ཚོགས་ལ་ཨམ་ཡིན་འགྲོ། ཀེ་ལ་ཡིན་འགྲོ། ཡང་ང་ཏང་ཤིང་ཏོག་སྣ་ཁ་འབྲས་བུ་མི་འདྲ་བ་མི་འདྲ་བ་ཡོད་མཁན་ཚང་མ་ང་ཏང་འབྱུང་ས་བོ་ཨི་སའི་ཀ་ནས་སྐྱེ་རུག་ག་ལེ། སའི་ཀ་ནས་ལྕང་མ་སྐྱེ། ལྕང་མའི་ཀ་ནས་སོང་པ་སང་ཨི་འཇིག་རྟེན་ནི་ལོ་ཏོག་ཚང་མ་འབྱུང་ས་བོ་ང་ཏང་ཨི་སའི་ཀ་ནས་ཚང་མ་སྐྱེ་རུག་སོང་པ་སང་ས་བོ་རྨང་གདན་ཙོགས་སོ་རྨང་གཞི་ཙོགས་ཀ་བའི་ཀ་ནས་ཅི་ཚང་མ་ཞིག་ཡོང་བ་ཐ་ལ། ང་ཏང་རྒྱུ་ཙོགས་ཨ་མ་ཙོགས་ཤིག་ཀ་བའི་ཀ་ནས་ཅི་ཚང་མ་སྐྱེས་ཏེ་ཡོང་བ་ཙོགས་ལ། ང་ཏང་ཨི་ཉམས་ལེན་པོ་ཚང་མ་བཀྲ་ཤིས་པ་ནང་ཕུན་སུམ་ཚོགས་པ་ཞིག་ནང་མཐར་འཁྱོལ་པ་ཞིག་ཡོང་ཅེས་སི་ཕི་ཡ་ཨ་མ་ཙོགས་པོ་ས་ཙོགས་པོ་ཅི་གྱུར་ཏེ་ཡོད་ཀྱག་ཞུ་ན་ཚུལ་ཁྲིམས་ཟེར་མཁན་པོ་གྱུར་ཏེ་ཡོད་ཀྱག་ཞུ་ཚུལ་ཧ། དེའི་ཕི་ཡ་ཉམས་ལེན་པོ་མཐར་འཁྱོལ་པ་ཞིག་ཡོང་ཅེས་སི་ཕི་ཡ་དེ་ནི་ཚུལ་ཁྲིམས་པོ་པེ་ཁོ་རང་རྒྱལ་ལ་ཅོ་ཅེས་སྲུང་ཅེས་ཤིག་ཆ་ཤིག་ཚུལ་ཁྲིམས་པོ་ཉམས་ལེན་རྒྱལ་ལ་ཅོ་ཅེས་ཤིག་ཆ་ཤིག་ཟེར་མཁན་ནི་སྨོན་ལམ་པོ་ནོག་ལེ། ད་ཚིག་གསུམ་པའོ་ནང་བཞི་པའོ། ད་ཚུལ་ཁྲིམས་པོ་ང་ཏང་རྒྱལ་ལ་ཞིག་ཡོང་ཅེས་ཡིན་ན་བསླབ་པ་ཚུལ་ཁྲིམས་ཀྱི་བསླབ་པ་ཞུ་མཁན་ནི་ཨེ་ནི་ཚུལ་ཁྲིམས་ཞུ་མཁན་པོ་ག་ཟུག་ཞིག་ག་ཞུ་བ་ནོག་དེ་ནི་ཚུལ་ཁྲིམས་མ་སྣ་ཁ་ག་ཟུག་ག་ཟུག་ཞིག་ཡོད་ཀྱག་དེ་ནི་ག་ཟུག་གི་རྒྱལ་ལ་ཅོ་ཅེས་སྲུང་ཅེས་ཤིག་ཆ་ཤིག་ཟེར་མཁན་ནི་དྲི་བ་གསུམ་འདུག་ག་ལེ། ད་ང་ལ་ཚུལ་ཁྲིམས་ཟེར་མཁན་པོ་ད་ཨི་པར་བ་ཞུས་བཏང་ན་ཚུལ་ཁྲིམས་ཞུ་མཁན་པོ་ག་ཟུག་ཞིག་གི་ཞུ་བ་ནོག་ཞུ་ན་ང་ཏང་ཚུལ་ཁྲིམས་ཞུ་མཁན་པོ་ཚུལ་ཁྲིམས་ཞུ་ག་ལ། ཚུལ་ཁྲིམས་ཞུ་མཁན་པོ་ང་ཏང་སཾསྐྲྀཏ་སྐད་དེ་ན་ཡང་ན་ང་ཏང་ད་བདེན་པ་ཁོ་རང་རྒྱ་གར་སྐད་དེ་ན་ཤི་ལ་ཞུ་མཁན་པོ་ནོག་ཧ་ལ་ལེ། ཤི་ལ་ཞུ་མཁན་ནི་ང་ཏང་ཤིལ་ཟེར་མཁན་པོ་དོན་དག་པོ་ང་ཏང་སིལ་མོ་འདུག་ག་ལེ། སིལ་མོ་གོ་བ་ཀྱག་འདུག་ག་ལེ། ཤི་ལ་ཟེར་མཁན་ནི་ཤིལ་ཟེར་མཁན་པོ་ང་ཏང་པེ་ཁོ་རང་ཚད་པའི་ནང་ཡར་ལ་ལྕང་མ་ཞིག་གི་ལྕང་སིལ་ལ་ཆ་ན་དེ་ནི་པེ་སིལ་འདུག་ག་ལེ། སིལ་མོ། འོ་དེ་ཙོགས་ལ་ཤིལ་ཟེར་མཁན་པོ་སིལ་མོའི་དོན་དག་ཡིན་ནོག་སོང་བ་ལེ། ལ་ཞུ་མཁན་པོ་དག་སའི་ཀ་ནི་ཅི་ནོག་ཟེར་ན་ཐོབ་ཅེས། ང་ཏང་ཅི་དོང་ཞིག་ཐོབ་བ་མ་ཐོབ་ཟེར་ཅེས་མ་ན་འོ་དེ་ཐོབ་ཅེས། ཤི་ལ་ཟེར་ན་སིལ་མོ་ཐོབ་ཅེས་པོ་ཞིག་ཏུ་ནོག་ལེ། ད་ཅི་ནས་སིལ་མོ་ཐོབ་པ་ནོག་ཟེར་ན་ང་ཏང་ཉོན་མོངས་འདུག་ག་ལེ། ཉོན་མོངས་པའི་ཚ་བ་ཚད། ང་ཏང་ཉོན་མོངས་པས་ན་ང་ཏང་ཧྲོ་ཡོད་ན་མཉམ་པོ་པེ་གཟུགས་པོའི་ནང་པེ་ཚད་འབར་ར་ཙོགས་ལ་སྐྱིད་པོ་མེད་མཁན་ཆ་མི་ར། འོ་དེ་ཡང་ན་ཉོན་མོངས་པོ་ཡོད་ན་མཉམ་པོ་པེ་ཁོ་རང་ང་ཏང་ཟོབ་ཟོབ་ཆ་ཅེས་ཤིག་ང་ཏང་འདོད་ཆགས་སྐྱེ་ན། འདོད་རྔམ་སྐྱེ་ན། ཡང་ཕྲག་དོག་སྐྱེ་ན་ཅི་སྐྱེ་ན་སེམས་མི་ནང་སྐྱིད་པོ་མ་ནེ་མེད་མཁན་ཅིག་མ་ནེ་ཁམས་སངས་མ་ནེ་མེད་མཁན་ཅིག་ཟོབ་ཟོབ་ཆ་མཁན་ཅིག་འདུག་ག་སྐྱིད་པོ་མེད་མཁན་ཅིག་འོ་དེ་ཟོབ་ཟོབ་ཆ་མཁན་ཡང་ན་སྐྱིད་པོ་མེད་མཁན་པོ་པེ་ང་ཏང་ཚུལ་ཁྲིམས་ཟེར་མཁན་པོ་སྲུང་ན་ཚུལ་ཁྲིམས་ཟེར་མཁན་པོ་པེ་སིལ་མོ་ཅོ་ནོག་འདུག་ག་པེ་ཁམས་སངས་ཆ་བཅུག་ག་ནོག་ཟེར་མཁན་པོ་ནོག་འོ་དེ་བ་ང་ཏང་ཤི་ལ་ཟེར་མཁན་ད་དེ་བ་ང་ཏང་སཾསྐྲྀཏ་སྐད་དེ་འགྲེལ་བྱེད་ཙོགས་ཤིག་ནོག་ང་ཏང་སློབ་དཔོན་ནཱ་ལེནྡྲའི་མཁས་པ་དུས་རབས་ལྔ་པ་དྲུག་པ་ཞིག་ན་ཡིན་ཀྱག་ཕལ་ཆེར། དུས་རབས་དྲུག་པ་ཞིག་ན་ད་དག་ས་ལོ་1400 ཞིག་སྔ་ལ་ང་ཏང་སློབ་དཔོན་ཕྱོགས་གླང་ཟེར་མཁན་པོ་སཾསྐྲྀཏ་སྐད་དེ་ན་དིག་ན་ག་ཞུ་ནོག་དེ་ནི་ཁོང་གི་ཕྱག་དཔེ་ནང་ང་ཏང་ཤི་ལ་ཞུ་མཁན་པོ་འགྲེལ་བཤད་བརྒྱབ་པ་ནང་མཉམ་པོ། དེ་ནི་ལུས་དང་སེམས་ཀྱི་གདུང་བ་སེལ་བར་བྱེད་པས་ན་ཚུལ་ཁྲིམས་ཟེར་ཏེ། དོན་དག་ཅི་ཞུས་ཏེ་ནོག་ཟེར་ན། གཟུགས་པོ་ནང་སེམས་གཉིས་ཀའི་དཀའ་ངལ་སྡུག་བསྔལ་བོ་མེད་མཁན་བཅོས་ཏེ་བསིལ་མོ་བཅོ་མཁན་འདུག་ག་ལེ། འོ་དེ་བོ་ང་ཏང་ཚུལ་ཁྲིམས་ཞུ་ནོག་ཞུ་སོང་། ད་དེ་བོ་ང་ཏང་ཚུལ་ཁྲིམས་པོ་ཨི་ཟུག་ནོག་ལེ། སཾ་སྐྲྀ་ཏའི་སྐད་དེ་ན་ཤི་ལ་ཞུ་མཁན་བའི་ཚིག་གི་དོན་དག་བཤད་དེ་ནོག་སོང་ང་ལེ། འོ་ཡ། དེ་ནས་ང་ཏང་ད་བོད་སྐད་དེ་ན་བསྒྱུར་ཟ་ནས་ཤི་ལ་ཞེས་ཞུ་མཁན་པོ་ཚུལ་ཁྲིམས་ཟེར་མཁན་པའི་ནང་བསྒྱུར་ཏེ་ནོག་ཧ། ད་ཚུལ་ཁྲིམས་ཞུ་མཁན་པའི་དོན་དག་པོ་ཅི་ཞུས་སུ་ཀྱང་འོ་ན་ཚུལ་ཁྲིམས་པོ་ང་ཏང་ད་བོད་སྐད་དེ་ཚུལ་ཁྲིམས་པོ་ཚིག་གི་དོན་དག་ཨི་ཟུག་ཧ་ལ། ང་ཏང་ཅི་ནོག་ཞུ་ན། བདེ་བ་སྐྱིད་པོ་ཡོང་ཅེས་སི་རྒྱུ་སྐྱིད་པོ་ཡོང་ཅེས་སི་ཐབས་ཅིག་སོང་བ་ལེ། སྐྱིད་པོ་ཡོང་ཅེས་སི་ཐབས་ཅིག་སོང་པ་སང་ཚུལ་ཞུས་སོ་ནོག་འདུག་ག་ལེ། ཚུལ་ཟེར་ན་དཔེར་ན་ང་ཏང་སྤེ་ར་བཤད་ཚུལ། འདུག་ག་ལེ། ཞལ་ཏ་མོལ་ཚུལ་ཟེར་ན་ཞལ་ཏ་མོལ་ཅེས་སི་ཏ་རི་ཀ་ཙོགས་ཤིག་ཐབས་ཙོགས་ཤིག་འདུག་ག་ལེ། ཡང་དེ་ཀ་ཡང་ང་ཏང་ཕྱོགས་གཅིག་ནས་ཚུལ་ཟེར་མཁན་པོ་དེ་ཟུག་ཤིག་ཡང་གོ་རྒྱུ་ཡོད་ཀྱག་འདུག་ག་ལེ། ད་ཨི་ཀ་ཅི་ཞུས་སོ་ནོག་ཟེར་ན་སྐྱིད་པོ་ཡོང་ཅེས་སི་ཐབས། ཡང་ན་སྐྱིད་པོ་ཡོང་ཅེས་སི་རྒྱུ། སྐྱིད་པོ་ཡོང་ཅེས་སི་རྒྱུ་ཡང་ཐབས་ཤིག་སོང་པ་སང་སྐྱེས་བུ་དམ་པ་གུན་ནི་ཧ་ལ་ང་ཏང་སྐྱེས་ཆེན་དམ་པ་གུན་ནི་ཉམས་ལེན་མཛད་ཅེས་ཤིག་བསྟེན་ས་ཞིག་ཙོགས་ཤིག་སོང་པ་སང་ཚུལ་ཁྲིམས་ཞུ་ནོག་ཞུས་སོ་ནོག་སོང་ང་ལེ། ང་ཏང་ཚུལ་ཁྲིམས་པོ་ལུས་ངག་ཡིད་དེ་ཚུལ་ཁྲིམས་གསུམ་ཡོད་དོ་ནོག་ཧ་ལ། ད་མི་དགེ་བཅུ་སྤོང་གི་ཚུལ་ཁྲིམས་མང་དཔེ་སྦྱར་ན་ཡང་། ལུས་ཀྱི་མི་དགེ་བ་གསུམ། ཡིད་ཀྱི་མི་དགེ་བ་གསུམ། ངག་གི་མི་དགེ་བ་བཞི་འདུག་ག་ལེ། ད་ལུས་ཀྱི་མི་དགེ་བ་གསུམ་སྲོག་གཅོད་པ། མ་བྱིན་པ་ལེན་པ། མི་གཙང་བ་སྤྱོད་པ་གསུམ། ངག་གི་རྫུན་ཕྲ་མ་ཚིག་རྩུབ་ངག་འཁྱལ། ཡིད་ཀྱི་བརྣབ་སེམས་གནོད་སེམས་ལོག་ལྟ་ཟེར་ཅིག་ད་དེ་ཚང་མ་སྤང་བའི་ཚུལ་ཁྲིམས་པོ། དེ་ནི་ང་ཏང་དེ་ཚང་མ་སྤང་ཅེས་པོ་སྐྱེས་བུ་དམ་པ་གུན་ནི་སྤང་ང་ཀྱག་ཅི་ཕིའ་སྤང་ང་ཀྱག་ཟེར་ན་དེ་གུན་སྤང་ན་སྐྱིད་པོ་ཡོང་ང་ཀྱག་སྐྱིད་པོ་ཡོང་ཅེས་སི་རྒྱུ་ཐབས་ཤིག་སོང་པ་སང་སྐྱེས་བུ་དམ་པས་དེ་བོ་ཉམས་ལེན་མཛད་ད་ཀྱག་འདུག་ག་ལེ། དེ་བོའི་ཕིའ་ང་ཏང་ཚུལ་ཁྲིམས་ཞུ་ནོག་ཞུས་སོ་ནོག་ཧ། ཡང་ང་ཏང་ཚུལ་ཁྲིམས་ཕྱོགས་གཞན་ཞིག་ནས་ཞུ་ན་ང་ཏང་ཕྱག་དཔེ་གུན་ན་ཅི་ཞུས་སོང་འདུག་ཞུ་ན་ང་ཏང་སྒོ་གསུམ་ལུས་ངག་ཡིད་གསུམ་མེ་ཧ་ལ། ཚུལ་དང་མཐུན་པའི་གང་ཟག་ཅིག་གི་བསྲུང་བྱའམ་ཉམས་ལེན་བྱེད་ཅེས་སི་ཅ་ལག་ཅིག་ཡིན་པ་སང་། ཚུལ་དང་མཐུན་པའི་ཧ་ལ། ཚུལ་ཟེར་མཁན་པོ་ཚུལ་དང་མཐུན་པའི་གང་ཟག་ཡང་ན་ཚུལ་ཟེར་མཁན་པོ་ལུས་ངག་ཡིད་གསུམ་པོ་ཚུལ་དང་མཐུན་པའི། ད་ལུས་ངག་ཡིད་གསུམ་པའི་སྤྱོད་པ་ག་ཟུག་ཞིག་མཛད། ད་ལུས་ངག་ཡིད་གསུམ་པའི་སྤྱོད་པ་ག་ཟུག་ཞིག་ཡོད་ནའང་དེ་བོ་ཚུལ་དང་མཐུན་མཁན་ནི། དེ་ནི་མི་ཞིག་གི། ཡང་ན་སྲུང་ཅེས་ལག་ལེན་བཅོ་ཅེས་ཤིག་དེ་ཟུག་ཁྲིམས་ཤིག་སོང་པ་སང་ཚུལ་ཁྲིམས་ཞུས་སོ་ནོག་ཞུ། དེ་ཟུག་ང་ཏང་ཞུ་ནོག་ཞུ་ད་ལེ་ཚུལ་ཁྲིམས་པོ། ད་ང་ཏང་ཚུལ་ཁྲིམས་ད་ལ་མོ་ཞིག་བཅོས་ཏེ་ཞུ་ན་ཚུལ་ཁྲིམས་ཞུ་མཁན་པོ་ཅི་ནོག་ཞུ་ན། ང་ཏང་ཉེས་སྤྱོད་ལུས་ངག་ཡིད་གསུམ་མི་ལས་ངན་པ་གུན་སྤངས་ཏེ། དེ་ལས་བཟང་པོ་ཕྱོགས་ག་འཇུག་ཅེས་པོ། འདུག་ག་ལེ། འོ་དེ་ང་ཏང་དེ་གུན་ང་ཏང་དེ་ཟུག་གི་ཚུལ་ཁྲིམས་པོ་ཡོད་དོ་ནོག་འོ་དེ་སོང་། ད་ཚུལ་ཁྲིམས་སྤྱོད་པ་ཞུ་མཁན་པོ། ཚུལ་ཁྲིམས་ཉམས་ལེན་མཛད་ཅེས་པོ་ཞུས་སོ་ནོག་དེ་ནས་ང་ཏང་དྲི་མ་མེད་པ་ཟེར་འདུག་ག་ལེ། ཡོངས་སུ་དག་པ། རྟག་ཏུ་མ་ཉམས་པ། སྐྱོན་མེད་པ། ད་ཡིན་ན་ང་ཏང་ཕལ་ཆེར་ཡང་ན་གསུམ་ཙོགས་ཤིག་ག་འགྲེལ་བཤད་བརྒྱབ་ན་ཡང་ན་བཞི་ཙོགས་ཤིག་ག་ཨི་ཙོགས་ཤིག་འདུག་ག་ལེ། དྲི་མ་མེད་པ་ཞུ་མཁན་གཅིག་འདུག་ཡང་དག་པ་ཞུ་མཁན་གཉིས་འདུག་དུས་རྟག་ཏུ་མ་ཉམས་པ་ཟེར་མཁན་པོ་གསུམ་འདུག་སྐྱོན་མེད་པ་ཟེར་མཁན་པོ་བཞི་འདུག་དེ་ནས་སྤྱོད་པར་ཤོག་ཟེར་ན་དེ་ནས་དེ་ཟུག་སྐྱོན་བཞི་དང་བྲལ་ཏེ་ཚུལ་ཁྲིམས་ཉམས་ལེན་མཛད་ཅེས་པོ་ཨི་སྐྱོན་བཞི་དང་བྲལ་ཏེ་ཉམས་ལེན་མཛད་ཅེས་ཤིག་ཡོང་ཞིག་ཟེར་དུ་ནོག་དེ་ཅི་ཕིའ་ཞུ་ན་ཚུལ་ཁྲིམས་ཟེར་མཁན་པོ་ས་ཙོགས་ཤིག་ནོག་ཚུལ་ཁྲིམས་པོ་རྒྱལ་ལ་ཡོང་ན་དེ་ནས་ང་ཏང་མོས་པ་སེམས་བསྐྱེད་དང་འཇུག་པ་སེམས་བསྐྱེད་དེ་ཀུན་ནས་བསླངས་ཏེ་ང་ཏང་ཕར་ཕྱིན་དྲུག་གི་ཉམས་ལེན་དང་ཡང་ན་སྡེ་སྣོད་གསུམ་མའི་ཉམས་ལེན་ཀུན་རྒྱལ་ལ་ཡོང་ང་ནོག་དེ་བོ་སྐྱེ་བ་ནས་སྐྱེ་བ་དེ་ཟུག་ཡོང་ན། དེ་ནས་སྐྱེ་བ་ནས་སྐྱེ་བ་རབ་ཏུ་བྱུང་སྟེ་ཕན་ཐོགས་ཆ་ནོག་དེ་ནས་དེ་ཟུག་སྐྱེ་བ་ནས་སྐྱེ་བ་རབ་ཏུ་བྱུང་ཅེས་དང་དེ་ཟུག་ཀུན་ནས་ཉམས་ལེན་བཅོས་ན་དེ་ནས་ང་ཏང་སངས་རྒྱས་སི་གོ་འཕང་པོ་མྱུར་བ་མྱུར་དུ་ཐོབ་ཅེས་སི་དེ་ཟུག་ཡོད་ཀྱག་དེ་ཕིའ་ཡོད་པད་ཁོ་རང་ཉམས་ལེན་ནས་མ་ནས་རྩ་ཅན་ནང་ཁག་ཅན་ཅིག་ཡིན་ནོག་སྐྱོད་པ་སོགས་དེ་ཟུག་ཞིག་ཡོང་བྱང་ཆུབ་སེམས་དཔའ་ཀུན་ནས་ཉམས་ལེན་དེ་ཟུག་མཛད་ད་ཀྱག་དེ་ནས་ང་ཏང་སྨོན་ལམ་མང་དེ་ཟུག་ཞིག་ང་ཏང་ཡོང་ཞིག་ཟེར་ཏེ་ང་ཏང་སྨོན་ལམ་བཏབ་ཅེས་པོ་དེ་ཟུག་ཡིན་ཀྱག་ལེ། ད་དག་ས་ང་ཏང་ནི་ཨི་ཀ་སྐྱོན་བཞི་ཟུག་གོན་པ་ལ་ཚུལ་ཁྲིམས་སྤྱོད་པ་ཡོངས་སུ་ཅི་ལོ་ཡོངས་སུ་མ་ནོག་མ་ནོག་མ་ནོག་ཚུལ་ཁྲིམས་སྤྱོད་པ་དྲི་མེད་ཟེར་གོ་དྲི་མ་མེད་པ་ཞུ་མཁན་པོ། ད་དག་ས་ཨི་ཀ་དྲི་མ་མེད་པ་སྤྱི་བཏང་ནས་ང་ཏང་དྲི་མ་མེད་པ་ཡང་ན་སྐྱོན་མེད་པ་ད་སྤྱི་བཏང་ནས་ཙོགས་ཙོགས་ཤིག་ནོག་ད་དག་ས་ཨི་ཀ་སོ་སོ་ཞིག་ཞུ་ན། དྲི་མ་མེད་པ་ཟེར་ན་ལས་དང་ཉོན་མོངས་པའི་ཨེ་ནི་དྲི་མས་མ་གོས་པ་འདུག་ག་ལེ། ཡང་ཚུལ་ཁྲིམས་ཤིག་ཨི་ཟུག་ཞིག་སྲུང་ཅེས་ཡིན་ན་ཡང་ཡང་ང་ཏང་ཅིག་ཉོན་མོངས་པའི་སྐྱོན་མ་ནེ་མ་གོས་པ་ཨེ་ནི་འདུག་ག་ལེ། ཡང་ང་ཏང་མི་ཞིག་ག་བསྟན་ཅེས་སི་ཕི་ཡ་ཚུལ་ཁྲིམས་སྲུང་ཅེས་འདུག་ག་ལེ། ཡང་ཅིག་མི་གུན་ནི་པར་ལ་ཅིག་ཅོས་ཏང་ཅེས་ཤིག་མ་ནེ་སེམས་ནེ་བདེན་པ་ཁོ་ར་སྲུང་ཅེས་མ་ནེ་མེད་ནའང་ཡང་མི་ནང་པ་ལ་དེ་ཟུག་མ་ནེ་བསྟན་ཅེས་དང་དེ་ཟུག་ཡང་ང་རྒྱལ་ནང་ཕྲག་དོག་ནང་འགྲན་སེམས་ནང་དེ་ཟུག་མ་ནེ་མེད་ད་ལ་ཚུལ་ཁྲིམས་སྲུང་ཅེས་ཟེར་དུ་ནོག། ད་དྲི་མ་མེད་པ་ཞུ་མཁན་པོ་སོང་ང་། ད་ཡོངས་སུ་དག་པ་ཞུ་ན་སྤྱི་བཏང་ནེ་ཨེ་ནི་ང་ཏང་ང་རང་གཅིག་པོ་ཐར་པ་ཐོབ་ནའང་འགྲིག་ཧ་བསམ་པའི་བསམ་སྟེ་ཚུལ་ཁྲིམས་སྲུང་ཅེས་ཡོད་དེ་ཡོད་ནོག། ད་ཡོད་རྒྱལ་ལ་ཡིན་ནོག། ད་དག་ས་ཨི་ཀ་ཡོངས་སུ་དག་པ་ཟེར་ཏེ་ང་ཏང་སྤྱི་བཏང་ནེ་ཉེས་པ་ནང་སྐྱོན་ནེ་དག་པ་ཙམ་མ་ན་ལ་དེ་ཀུན་ཡོངས་སུ་དག་པ་ཞུ་ན་ཅི་ཞུ་ནོག་ཞུ་ན་ང་ཏང་རང་རང་ངི་ཕི་ཡང་ཚུལ་ཁྲིམས་སྲུང་མ་སྲུང་ང་རང་རང་ཐར་པ་ཐོབ་ན་བསམ་སྟེ་ཡང་མ་ན་ལ། དེ་ནེ་པའི་ཁོ་རང་ཉན་ཐོས་དང་རང་རྒྱལ་ནང་བཞིན་དེ་ནེ་ང་པའི་ང་རང་ཐར་པ་ཐོབ་ན་འགྲིག། ང་རང་སྐྱིད་པོ་ཡོང་ན་འགྲིག་བསམ་པའི་མ་ན་ལ། དེ་ནེ་སེམས་ཅན་ཐམས་ཅད་དེ་ཕི་ཡ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་དེ་ནེ་ངས་ཚུལ་ཁྲིམས་པོ་སྲུང་སྟེ་ཡིན་བསམ་པའོ། དེ་ནེ་ཡོངས་སུ་དག་པ་ཡིན་ཀྱག་ལེ། ཉན་ཐོས་དང་རང་རྒྱལ་ལས་བསམ་པའི་ཡང་ཨེ་ནི་དྲི་མ་ཡ་ཙོགས་པོ་མ་ནེ་མ་སྦྱར་ར། ད་དཔེར་ན་ང་ཏང་རིན་པོ་ཆེ་ཙོགས་ཤིག་གཡུ་བྱུ་རུ་ཙོགས་ཤིག་ཡིན་ན་དེ་ནེ་ང་ཏང་སའི་ནང་ཐལ་བའི་ནང་མ་ནེ་མང་པོ་ཞིག་ལུས་ཏེ་དེ་ཟུག་སོང་སྟེ་དེ་ཀ་ང་ཏང་བཙོག་པོ་སོང་སྟེ་ཡང་ན་ང་ཏང་གསེར་ཞིག་དེ་ཟུག་ཞིག་ད་དེ་གསེར་ནང་ཡང་ཟངས་ཙོགས་དེ་ཟུག་ཞིག་ན་དེ་ནེ་ང་ཏང་གཡའ་ཕོག་སྟེ་ད་གཡའ་ཕོག་ཅེས་ཡང་མི་ར་ལེ། འོ་དེ་གཡའ་ང་ཏང་ཉན་ཐོས་དང་རང་རྒྱལ་ལས་བསམ་པའི་གཡའ་ཀ་གཡའ་འོ་ཅི་ཡིན་ཀྱག་ཟེར་ན་དེ་ནེ་ང་རང་གཅིག་པོ་ཐར་པ་ཐོབ་ན་བསམ་པའི་བསམ་པ་དེ་ཟུག་ཞིག་ཡང་མ་ནེ་མ་གོས་ས་ཚུལ་ཁྲིམས་སྲུང་ཅེས་ཡོངས་སུ་དག་པ་ཞུ་མཁན་པོ་སོང་ང་། ད་རྟག་ཏུ་མ་ཉམས། སྤྱི་བཏང་ནེ་རྟག་ཏུ་ཟེར་ན་དུས་རྟག་ཏུ་ཟེར་དོ་ནོག། དུས་ནམ་ཚག་པ་ཟེར་ན་སངས་རྒྱས་སི་གོ་འཕང་མ་ཐོབ་ཚག་པ་ཞུ་དོ་ནོག། མ་ཐོབ་ཚག་པ་དུས་རྟག་ཏུ་ཟེར་ན་དུས་ནམ་ཡིན་ན་ཡང་ཞུ་དོ་ནོག་ཧ། ཨེ་ནི་མ་ཉམས་པ་ཟེར་དོ་ལེ། མ་ཉམས། མ་ཉམས་པ་ཟེར་ན་ཅི་ནོག་ཟེར་ན་སྲུང་སེམས་སྤྱི་བཏང་ནེ་ད་ང་ཏང་ཉེས་པ་སྐྱོན་ནེ་མ་གོས་པ། ད་ཡང་སྤྱི་བཏང་ནེ་ཚུལ་ཁྲིམས་མ་ཉམས་པ་ཟེར་མཁན་པོ་ཨི་ཟུག་ཞིག་ཡང་གོ་ཅེས་ཡོད་ཀྱག་ལ། དཔེར་ན་ང་ཏང་སྲོག་བཅད་པའི་ཚུལ་ཁྲིམས་ཡིན་ན་སྲོག་བཅད་པའི་ཚུལ་ཁྲིམས་པོ་ད་ང་ཏང་སྲོག་བཅད་མི་བཅད་དེ་ཚུལ་ཁྲིམས་པོ་ཅི་ནོག་ཞུ་ན་ད་ང་ཏང་གཞན་མ་ཚེ་ཐར་བཏང་ཅེས། གཞན་མ་སྲོག་ཆད་ན་སྲོག་ཆད་མ་བཅུག་ག་བོར་ཅེས། གཞན་མའི་སྲོག་སྐྱོབ་ཅེས་དེ་ཀུན་སོང་ཧ། དེ་ནེ་ང་ཏང་སྲོག་བཅད་དགོས་ཤེས་དང་དེ་ཟུག་ཡོད་ནའང་དེ་ནེ་ང་ཏང་འཛེམས་སེ་ཡུ་ཅོ་ན་མ་ནེ་འགྲིག་པ་ནོག། ཡུ་ཅོ་ཅེས་མ་ནེ་མ་ནོག། སྡུག་བསྔལ་ལས་རང་བཞིན་ཡིན་ནོག། ཡུ་ས་དེ་འབྲས་བུ་སྡུག་བསྔལ་ཡིན་ནོག་ཟེར་ཏེ་སྲོག་མ་བཅད་དེ་བོར་ཅེས་པོ་སྲོག་མི་བཅད་ཅེས་སི་ཚུལ་ཁྲིམས་པོ་སོང་ང་ལེ། ད་གལ་ཏེ་སྲོག་བཅད་ཤོར་ན་ཚུལ་ཁྲིམས་པོ་ཉམས་སེ་ནོག། དེ་ཟུག་གི་སྲོག་བཅད་ཤོར་མ་བཅུག་ག་སྲུང་སེམས་པོ་པེ་བརྟན་པོ་བོར་ཏེ་འདུག་ག་ལེ། ཉེས་པའི་སྒོ་མ་བཅུག་ག་བོར་ཅེས་པོ་རྟག་ཏུ་མ་ཉམས་པ་ཡིན་ནོག་ལེ། དེ་སྐྱོན་དང་བྲལ་ཏེ་སོང་ང་ལེ། དེ་ནེ་སྐྱོན་མེད་པ་ཞུས་ཏེ་ཧ་བཞི་པ་བོའི་ཀ། སྐྱོན་མེད་པ་ཞུ་ན་ཅི་ནོག་ཟེར་ན་དག་ས་ང་ཏང་ད་སྡོམ་པ་ག་ཟུག་ཞིག་ཡིན་ནའང་ད་དཔེར་ན་ཨི་ཟུག་ཞིག་སོ་སོ་ཐར་པའི་སྡོམ་པ་ཡིན་ནའང་བྱང་ཆུབ་སེམས་དཔའི་སྡོམ་པ་ཡིན་ནའང་འདྲ་སྔགས་ཀྱི་སྡོམ་པ་ཡིན་ནའང་འདྲ་དེ་ཀུན་ལ་ང་ཏང་ཅི་ནོག་ཞུ་ན་ང་ཏང་ཨི་ཟུག་ཞུ་རུ་བ། དེ་ནེ་སྡོམ་པ་རྣམ་གསུམ་ག་ཟུག་ཞིག་ཡིན་ན་ཡང་ཨེ་ནི་དུས་གསུམ་དུ་ཨེ་ནི་འཁོར་བའི་བདེ་བ་ཆགས་པའི་ཨེ་ནི་ཆགས་སེམས་ཀུན་ནས་ཨེ་ནི་དྲི་མ་སྐྱོན་ནི་མ་གོས་པ་འདུག་ག་ལེ། སྐྱོན་མེད་པ། དོན་དག་ཅི་ཞུ་ནོག་ཞུ་ན་དེ་ནེ་ཡང་སོ་ཐར་བྱང་སེམས་གསང་སྔགས་ཀྱི་ཚུལ་ཁྲིམས་ལ་སོགས་པ་སྲུང་ཟ་ནའང་དེ་ནེ་ང་ཏང་སྐྱོན་མེད་པ་སྲུང་དགོས་ས་ནོག། སྐྱོན་མེད་པ་ཅི་སྐྱོན་མེད་པ་ཟེར་ན་ཡང་ང་ཏང་སྟིང་མ་ང་ཏང་ལྷ་དང་མིའི་གོ་འཕང་ཞིག་ཐོབ་ན་སྟིང་མ་ང་མི་ལུས་ཤིག་ག་ཐོབ་མི་ལུས་ཤིག་ཐོབ་ན་དེ་ཕི་ཡ་དེ་ནི་དགེ་བསྙེན་ནི་སྡོམ་པ་སྲུང་སྟེ་ཡིན། དགེ་ཚུལ་ལི་སྡོམ་པ་སྲུང་སྟེ་ཡིན། དགེ་སློང་གི་སྡོམ་པ་སྲུང་སྟེ་ཡིན། ཡང་ན་སྔགས་ཀྱི་སྡོམ་པ་དང་བྱང་ཆུབ་སེམས་དཔའི་སྡོམ་པ་ཞིག་སྲུང་ན་དེ་ཡང་ང་ཏང་སྡོམ་པ་སྐྱོན་ཨི་ཟུག་ཆ་ཀྱག། དེ་ནེ་ང་ཏང་སྐྱོན་མེད་པ་ཟེར་ན་དེ་ཟུག་ཞིག་གི་ཕི་ཡ་མ་ན་ལ། སེམས་ཅན་ཚང་མའི་ཕི་ཡ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་པའི་དེ་ཟུག་ཞིག་གི་སྐྱོན་མེད་པའི་སྒོ་ནས་ཨེ་ནི་ཚུལ་ཁྲིམས་པོ་སྤྱོད་པར་ཤོག་ཟེར་ན་དེ་ནེ་ཚུལ་ཁྲིམས་མ་དེ་ཟུག་གི་ཨེ་ནི་སློབ་སྦྱོང་པོ་མཛད་ཅེས་ཆ་ཞིག་ཟེར་ཏེ་དེ་ཟུག་གི་ནོག་ལེ། སོང་བ་ལེ། དེ་ནེ་ཕལ་ཆེར་ད་དེའོ་མཉམ་པོ་དེ་ནེ་དེ་རིང་ངི་དེ་ང་ཏང་ཚུལ་ཁྲིམས་མི་ཉམས་པར་སྨོན་པ་ཞིག་གམ་ད་བདེན་པ་རང་མ་ཚུལ་ཁྲིམས་མི་ཉམས་པར་སྨོན་པ་ཁག་ཅན་ཡིན་ཀྱག། དེ་ནེ་རང་རང་ཨེ་ནི་ཚུལ་ཁྲིམས་ད་མི་སྐྱ་ཞིག་ཡིན་ན་ཡང་དེ་ཉི་མ་གཅིག་གི་ཚུལ་ཁྲིམས་ང་ཏང་ཉེ་གནས་ཡན་ལག་བརྒྱད་པ་ད་ཐེག་དམན་ཀུན་ཡིན་ན་ཉེ་གནས་ཡན་ལག་བརྒྱད་པ་སྲུང་ན་འགྲིག་གི་ནོག། རང་རང་ཐར་པ་ཐོབ་ན་བསམ་པའི་བསམ་པ་ཞིག། ཐེག་ཅེས་ཟེར་ན་སྲུང་ཅེས་པོ་ཉེ་གནས་ཡན་ལག་བརྒྱད་པ་དང་ཐེག་ཆེན་གསོ་སྦྱོང་གཉིས་ཀ་སྲུང་ཅེས་པོ་བརྒྱད་ཙོགས་ཡོད་ཀྱག་ལེ། ཉེ་གནས་ཡན་ལག་བརྒྱད་པའང་སྲུང་ཅེས་བརྒྱད། ཐེག་ཆེན་གསོ་སྦྱོང་ཡང་སྲུང་ཅེས་བརྒྱད་ཙོགས་ཡིན་ནོག་ལེ། ཡིན་ན་ཡང་ཐེག་ཆེན་གསོ་སྦྱོང་དང་ཉེ་གནས་ཡན་ལག་བརྒྱད་པའི་བརྒྱད་གཉིས་ཀའི་ནང་ཕ་རག་མ་ནེ་མང་པོ་ཡོད་ཀྱག། ད་གཙོ་བོ་གཙོ་བོ་ཕ་རག་པོ་ཅི་ནོག་ཞུ་ན། གཅིག་གཅིག་པོ་སངས་རྒྱས་སི་གོ་འཕང་ཐོབ་ན་བསམ་པའི་བསམ་པ་ཞིག་ཀུན་ནས་བསླངས་ཏེ། གཅིག་གཅིག་པོ་ང་རང་གཅིག་པོ་ཐར་པ་ཐོབ་ན་བསམ་པའི་བསམ་པའི་ཀུན་ནས་བསླངས་ཏེ། སོང་ཙང་མི་སྐྱ་ག་ཟུག་ཞིག་ཡིན་ན་ཡང་ ང་ཏང་སངས་རྒྱས་སི་གོ་འཕང་ཐོབ་དགོས་མཁན་རྐྱང་ཡིན་ནོག། སེམས་ཅན་ཐམས་ཅད་ལ་ཕན་ཐོགས་བསམ་མཁན་རྐྱང་ཡིན་ནོག། སྐྱོད་པ་སང་ཐེག་ཆེན་གསོ་སྦྱོང་པོ་ཞུ་དགོས་ས་ནོག་ལེ། དེ་ང་ཏང་15་གནམ་གང་གཅིག་པོ་མན་ད་15་ཞུ་ཐུབ་ན་15་གནམ་གང་དེ་སང་མང་ཐུབ་ན་དེ་ནི་ང་ཏང་ཉི་མ་ནམ་མི་ཚུགས་ཤིག་ང་ཏང་ཞུ་ནང་འགྲིག་ག་ནོག། དེ་15་གནམ་གང་གཅིག་པོ་མན་ན་ལ་ཨེ་ནི་ང་ཏང་ནམ་ཞིག་ཞུ་ཡིན་བསམ་ནམ། ཡང་དེ་བོད་ལ་ཡིན་ན་སྔན་མ་མཉམ་པོའང་ནན་ཅེས་ཡོད་ཀྱག་ཟེར་འདུག། ཉེ་ལོ་གཅིག་ཡིན་ན་15་རིམ་སེ་ཉེ་སྲུང་བ་ཟེར་ཏེ་སྡོམ་པ་ནན་ཟེར་ན་མཉམ་པོ་ནན་ཅེས། ཐེག་ཆེན་ནི་གསོ་སྦྱོང་པོ་ཡིན་ན་ང་ལ་ཐེངས་མ་གཅིག་བླ་མ་དགེ་བའི་བཤེས་གཉེན་ཞིག་ས་ནས་ནན་ཏེ་ཡིན་ན་དེ་ནི་སྟིང་མ་བོ་རང་རང་ངི་སྐུ་གསུང་ཐུགས་ཀྱི་རྟེན་ནས་ནན་ནང་འགྲིག་ག་ནོག། ཉེ་གནས་ཡན་ལག་བརྒྱད་པ་དེ་ཚོ་འགྲིག་ག་མི་ནོག་ལེ། མེད་ཁ་མེད་དགེ་རྒན་ཞིག་ས་ནས་བླ་མ་ཞིག་ས་ནས་ནན་དགོས་ས་ནོག། ཐེག་ཆེན་གསོ་སྦྱོང་པོ་བླ་མ་ཡི་ས་ནས་ནན་དགོས་ས་མི་ནོག། རང་རང་ནན་ནང་འགྲིག་ག་ནོག་ལེ། དེ་ནི་ཐེག་ཆེན་གསོ་སྦྱོང་གི་ཆོ་ག་ནང་ཉེ་གནས་ཡན་ལག་བརྒྱད་པའི་ཆོ་ག་བོའང་སོ་སོ་ཡོད་ཀྱག། ཆོ་གའི་ནང་དཔེ་བོའང་སོ་སོ་ཡོད་ཀྱག། དེ་ནི་ཆོ་ག་གུན་ནང་གསལ་པོ་ཡོད་ཀྱག་ལེ། ཨེ་ནི་ད་ཉེ་གནས་ཡན་ལག་བརྒྱད་པའི་ཆོ་ག་ཡིན་ན་དེ་ནི་ཇི་ལྟར་ང་ཏང་དགྲ་བཅོམ་པ་གུན་ནི་སྔན་མ་དེ་ཟུག་དེ་ཟུག་དེ་ཟུག་ཉམས་ལེན་མཛད་ད་ཙོགས་ལ་ཟེར་ཏེ་འདུག་ག་ལེ། དེ་ནས་ང་ཏང་ཐེག་ཆེན་གསོ་སྦྱོང་གི་སྡོམ་པ་ཡིན་ན་དེ་ནས་ཇི་ལྟར་སྔོན་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རྣམས་ཀྱིས་ཇི་ལྟར་དེ་ནས་ཉམས་ལེན་མཛད་ད་ཙོགས་ལ་དེ་ནས་ངས་ཡང་དེ་ཙོགས་ཤིག་ཆ་ཤིག་ཟེར་ཏེ་འདུག་ག་ལེ། འོ་དེ་ཙོགས་ཡོད་ཀྱག། དེ་ནས་ང་ཏང་ཀུན་སློང་པོ་སོ་སོ་སོང་གཅིག་པོ་ཉེ་གནས་ཡན་ལག་བརྒྱད་པ་ཡིན་ན་ཐར་པའི་གོ་འཕང་ཐོབ་ཅེས་སི་ཕི་ཡ་ཟེར་ཏེ་ཡོད་ཀྱག་ལེ། ཐེག་ཆེན་གསོ་སྦྱོང་ཡིན་ན་དེ་ནས་སངས་རྒྱས་སི་གོ་འཕང་ཐོབ་ཐོབ་ཚགས་པ་ཟེར་ཏེ་ཡོད་ཀྱག་ལེ། དེ་ནས་དེ་ཟུག་ཡང་ཁྱད་པར་འདུག་ག་ལེ། དེ་ཐེག་ཆེན་གསོ་སྦྱོང་ཡོག་པོ་དེ་ནི་ང་ཏང་ཡང་ཁྱད་པར་ཅི་ཡོང་ཅན་ཞུ་ན་ཨེ་ནི་ཚུལ་ཁྲིམས་རྣམ་པར་དག་བྱེད་ཀྱི་གཟུངས་སྔགས་ཟེར་ཏེ། ཨོཾ་ཨ་མོ་གྷ་ཤཱི་ལ་སམ་བ་ར་སམ་བ་ར་བྷ་ར་བྷ་ར་ཟེར་ཏེ་འོ་དེ་ཙོགས་སི་གཟུངས་སྔགས་ཅི་ཡོང་ཅན་དེ་ཐེངས་མ་སྐྱབས་གནས་ནང་དེ་གཟུངས་སྔགས་པོ་ཚུལ་ཁྲིམས་རྣམ་པར་དག་བྱེད་ཀྱི་གཟུངས་སྔགས་ཞུ་ནོག། ཨོཾ་ཨ་མོ་གྷ་ཤཱི་ལ་སམ་བ་ར་སམ་བ་ར་ཟེར་མཁན་པོ་འོ་དེ་ཡིན་ནོག། དེ་ནི་དེ་བོ་ཐེངས་མ་21་འདོན་ཅེས་སི་དེ་ཁྱད་པར་པོ་ཡོད་ནོག་ལེ། ཐེག་ཆེན་གསོ་སྦྱོང་ཡིན་ན། དེ་ནི་ཉེ་གནས་ཡན་ལག་བརྒྱད་པ་བོ་ང་ཏང་ཐེག་པ་ཐུན་མོང་བའི་མདོ་ནང་ནས་བིངས་ཀྱག། ཨེ་ནི་ང་ཏང་ཐེག་ཆེན་ནི་གསོ་སྦྱོང་པོ་ཐེག་ཆེན་ནི་མདོ་དེ་ནང་ནས་ཡང་སྔགས་ཀྱི་གཞུང་ཡི་ནང་ནས་བིངས་ཀྱག་ལེ། ད་ང་ཏང་སངས་རྒྱས་སི་དེ་གཞུང་ཡི་ནང་ནས་གསུངས་ཏེ་ཡོད་མཁན་ཅིག་ཡིན་ནོག། ཞུ་དོ་སང་དེ་ཙོགས་སི་ཁྱད་པར་མ་ནས་མང་པོ་ཡོད་ཀྱག། དེ་ཡིན་ནའང་སྲུང་ཅེས་པོ་དེ་ནི་རྩ་བ་བཞི་དང་ཡན་ལག་བཞི་ཟེར་ཏེ་ང་ཏང་སྲུང་ཅེས་བརྒྱད་པོ་དེ་བོ་ང་ཏང་ཙོགས་སེ་ནོག། དེ་ནི་དེ་བོ་ཚུལ་ཁྲིམས་པོ་ཨེ་ནི་ང་ཏང་དེ་ནི་རབ་ཏུ་མ་བྱུང་མཁན་ནི་ཁྱིམ་པ་བོའང་སྲུང་ཅེས་ཡོད་ཀྱག། དེ་ནི་དེ་བོ་མ་ནས་ལ་ང་ཏང་དགེ་བསྙེན་ནི་སྡོམ་པ་སྲུང་ཅེས་ཡོད་ཀྱག། དེ་ནི་དགེ་བསྙེན་ནི་སྡོམ་པ་ཡང་མ་ནས་ཁག་ཅན་ཡིན་ནོག། དེ་ནི་བདེན་པ་ཁོ་རང་ཁག་ཅན་མཛད་དེ་སྲུང་ཅེས། དེ་ནི་དེ་བོ་མ་ནས་ལ་ང་ཏང་དུས་འཁོར་དབང་ཆེན་རྒྱལ་བ་ཡིད་བཞིན་ནོར་བུའི་ཀ་ནས་ང་ཏང་ཚང་མ་ཐོབ་སེ་ནོག། དེ་ནི་དེ་ཟེར་ན་ང་ཏང་བྱང་ཆུབ་སེམས་དཔའི་སྡོམ་པའང་ཞུས་ཀྱག། སྔགས་ཀྱི་སྡོམ་པའང་ཞུས་ཀྱག། དེ་ནི་དེ་བོ་མ་ནས་ལ་ཡང་གསང་བ་འདུས་པ་བདེ་མཆོག་འཇིགས་བྱེད་ཀྱེ་རྡོར། ཨེ་ནི་རྟ་མགྲིན་ཙོགས་སེ་ང་ཏང་བླ་མེད་དེ་དབང་ཀ་ཟུག་ཞིག་ཞུས་སེ་ད་ང་ཏང་ཚང་མས་ཐེངས་མ་མང་པོ་ཏན་ཏན་ཞུས་ཏེ་ཡོད་འགྲོ་བསམ་མ་རག། དེ་ཟེར་ན་ང་ཏང་བྱང་ཆུབ་སེམས་དཔའི་སྡོམ་པའང་ཐོབ་ཀྱག། སྔགས་ཀྱི་སྡོམ་པའང་ཐོབ་ཀྱག་འདུག་ག་ལེ། དེ་ནི་དེ་བོ་ང་ཏང་ཡང་ཡང་ང་ཏང་བསྟེན་ཙ་ནས་ཡང་ང་ཏང་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། དེ་ཙོགས་སེ་སྒོ་ནས་ཡང་ང་ཏང་བྱང་ཆུབ་སེམས་དཔའི་སྡོམ་པ་བོ་ཡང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 ་ང་ཏང་ལེན་ཅེས་ཡོད་ཀྱག། དེ་བོ་ང་ཏང་ཡང་ཡང་ལེན་ཏེ། དེ་ནས་པའི་དེ་ཚོ་ཀུན་སྲུང་དགོས་ཤེས་པོ་ཁག་ཅན་ཡིན་ཀྱག། དེ་ནས་དེ་བོ་ཉི་མ་རེ་རེ་སྲུང་ན་ཧ་ལས་པའི་ཁོ་རང་དགེ་བ་སྟོབས་ཆེན་མོ་ཡིན་ཀྱག། དེ་ནས་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་དེ་ཚོ་མཛད་ད་ཀྱག། དེ་ནས་ང་ཏང་དེ་ནས་ཉམས་ལེན་དེ་ཚོ་གི་ང་ཏང་ཉམས་ལེན་དེ་ཟུག་ཞིག་ཡོང་ཞིག་ཟེར་ཏེ་ང་ཏང་སྨོན་ལམ་བཏབ་པ་གཅིག་པོ་མ་ན་ལ་དེ་ནས་ང་ཏང་ཙམ་ཐུབ་ལག་ལེན་ནི་ནང་ང་ཏང་ཁྱོང་ཅེས་སི་བརྩོན་འགྲུས་མཛད་དགོས་ཤེས་མ་ནས་ཁག་ཅན་ཡིན་ནོག། དེ་ནས་ང་ཏང་སེམས་བསྐྱེད་དེ་ད་ཉམས་ལེན་ནི་ནང་ངས་ཁྱོང་ན་བསམ་པའི་སེམས་ཤུགས་བསྐྱེད། དེ་ཉི་མ་གཅིག་དང་གཉིས་ཟེར་ན་ཨ་ཅག་ནག་ཅིག་འགྱུར་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཙོགས་ད་འགྱུར་ར་མ་ནོག། དེ་ཡིན་ནའང་ཀུ་ལེ་ཀུ་ལེ་ང་ཏང་ལུས་ངག་ཡིད་གསུམ་པོ་ཨེ་ནས་ཉམས་ལེན་ནི་ཕྱོགས་ཀ་ཁྱོང་ཅེས་སི་བརྩོན་འགྲུས་སང་མཛད་དགོས་ཤེས་མ་ཁག་ཅན་ཡིན་ནོག། སྨོན་ལམ་མང་བཏབ་དགོས་ཤེས་མ་ནས་ཁག་ཅན་ཡིན་ནོག་ཟེར་ཏེ་ཞུ་ཅེས་ཡིན། དེ་བོ་ན་མཉམ་པོ་ཡང་སྐྱར་ད་ངས་ནམ་རྒྱུན་ནས་ཞུས་པའི་ནི་བཟང་སྤྱོད་སྨོན་ལམ་མི་ཐོག་ག་དེ་ནས་ང་ཏང་ཨེ་ཟུག་ཆེན་ཅིག་གི་དེ་ནས་ང་ཏང་ནམ་ཁ་འདོན་ལ་ཡང་བཟང་སྤྱོད་སྨོན་ལམ་པོ་མཛད་ཐུབ་ན་མ་རྒྱལ་ལ་དེ་ཨི་སངས་རྒྱས་རང་ངི་གསུང་བྱིན་རླབས་ཅན་ཡིན་ནོག། དེ་བདེན་པ་ང་ཏང་ཁ་ཐོག་ག་ཞུ་ཙོགས་ལ། དེ་ནས་ང་ཏང་ཆོས་ལུགས་མ་ནས་མང་པོའི་ནང་ཁོ་རང་ངོས་ནས་སྟོན་པ་རང་ང་གསུངས་མཁན་པོ་མ་ནས་བསྟན་རྒྱུ་དང་དེ་ཟུག་མ་ནས་མེད་ཀྱག། དེ་ང་ཏང་དེ་ཟུག་ཡོད་ཅེས་པོ་ང་ཏང་ཚང་མའི་བསོད་བདེ་ནོག། དེ་ཟུག་དེ་ནས་སློབ་སྦྱོང་ས་ཅེས་སི་དུས་ཕིངས་ཏེ་ང་ཏང་དེ་ཟུག་ཅོ་ཅེས་སི་སྐལ་བ་ཞིག་དེ་ནས་ང་ཏང་སྐྱེ་བ་ནས་སྐྱེ་བ་ཐོབ་ཅེས་མ་ནས་དཀགས་པོ་ཞིག་ནོག། ད་དེ་རིང་ཐོབ་མཁན་པོ་བཀོད་ལམ་མ་ནས་མ་ས་ལ། འཇིག་རྟེན་འཁོར་བའི་ལས་དང་དེ་ནས་ཨིན་ན་མི་ཚེ་དེ་མང་པོ་ཞིག་འཚོ་ན་ལོ་20་30་ཞིག་འཚོ་ན་ད་དེ་ན་གཅིག་པའི་ཕའི་ཐུགས་བསམ་སལ་ཏེ་མ་བཞུགས་ས། ཕྲུ་གུ་ཆུང་ཀུན་ཙོགས་ལ་ཡ་བསམ་པའོ་ཆུ་ཙ་པིག་ཞིག་ཐུན་ཅིག་མ་ནས་བཏང་མ་ཐུབ་པ་ཙོགས་ལ་ཡ་ང་ཏང་ཨིན་ན་སྐྱེ་བའི་ལོ་20་30་ཞིག་དེ་ཙམ་ཞིག་མ་ནས་ཅིག་མ་མཐོང་བ་མ་བཞུགས་ས། ཡང་ན་ཐུགས་བསམ་དེ་ དེ་ཙམ་ཞིག་ག་ཨི་ཟུག་ཚིམས་ཏེ་མ་བཞུགས་ས། དེ་ང་ཏང་སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་ང་ཏང་ཡོང་ཅེས་ཅན་ཅིག་ཡིན་ནོག། ཨི་ལོ་20་ཉུང་ཅིག་ཡིན་ནོག། དེ་གུན་ན་དཔེ་བཞག་ན་སྐྱོད་པ་སང་ཐུགས་བསམ་པོ་རྒྱུན་རིང་པོ་ཞིག་སལ་ཏེ། དེ་ནས་དེ་བོའང་སེམས་ཅན་ཐམས་ཅད་དེ་ཕི་ཡ་ང་ཏང་ཨི་ཟུག་ཉམས་ལེན་ཅོ་ཅེས་པོ་ང་ཏང་ཨི་དེ་རིང་ཨི་ཙོགས་ཤིག་ཐོབ་པ་ཙོགས་ཤིག་ཡང་སྐྱེ་བ་རྟིང་མ་ནས་ཐོབ་ཅེས་མ་དཀགས་པོ་ཡིན། ད་དེ་རིང་དཔེ་བསོད་བདེ་ཡིན། ངའི་དུས་རིན་ཅན་པོ་ངའི་བཀོད་ལ་མ་ནས་མི་བཏང་། ངའི་ཆོས་ཉམས་ལེན་ཞིག་ཡིན་ན་བུ་དེ་ཧ་གོ་ཅེས་ཟེར་ན་བུ་དེ་སློབ་སྦྱོང་ཞིག་ཆོས་ཉམས་ལེན་སློབ་སྦྱོང་ཆོས་ཉམས་ལེན་ཡོང་ཅེས་སི་ཕི་ཡ་ཆོས་ལ་སློབ་སྦྱོང་ཅོ་དགོས། ཧ་མ་གོ་ན་འོ་ན་ཅི་ཉམས་ལེན་ཅོས་ཏན་འདུག་ག་ལེ། ཅང་གང་མེད་ད་ལ་ཨ་བི་ལེ་མེ་མེ་ལེ་ཞིག་གོ་ན་རི་ཡ་སོང་སྟེ་དྲག་པོ་བ་ཆ་ན་ད་མ་ཎི་འདོན་ཅེས་ཤིག་མ་ནི་དེ་སང་མ་ན་ལ་ཨི་ཙོགས་སེ་ང་ཏང་ད་དཔེར་ན་ང་ཏང་ཧ་གོ་ན་ཁོ་མ་ཎི་འདོན་ཅེས་ཤིག་ཡིན་ན་ཡང་ཨི་བཟང་སྤྱོད་སྨོན་ལམ་པོ་སློབ་སྦྱོང་མཛད་དེ་ཡོད་ན་དེ་ནི་མ་ཎི་འདོན་ཚུལ་ལས་ནང་སོ་སོ་ཁྱད་པར་འདུག་ག་ལེ། དེ་ནི་མ་ཎི་འདོན་ཅེས་ཡིན་ན་ཡང་དེ་ནི་ཀླུ་བརྒྱ་སྟོང་ང་སྤྲུལ། དེ་ནས་ང་ཏང་དཔེ་སངས་རྒྱས་བརྒྱ་སྟོང་སྤྲུལ་ཏེ་མདུན་ལ་ཡོད་ཙམ་པའི་བསམ་པ་ཞིག་དེ་ནས་ང་ཏང་མ་ཎི་འདོན་ཙ་ན་ཡང་དཔེ་ཁོ་རང་ཕན་ཡོན་ཤུགས་ཆེན་མོ་ཧ་ལས་པ་སོགས་སྐྱོད་པ་སང་སློབ་སྦྱོང་མཛད་དགོས་ཤེས་པོ་མ་ནི་ཁག་ཅན་ཡིན་ནོག་ལེ། ང་ཏང་ཤེས་དགོས་པ་ང་ལ། དེ་ནས་ང་ཏང་ཉམས་ལེན་མཛད་ཅེས་པ་ཉམས་ལེན་པོ་སྤུས་དག་པོ་རྒྱལ་ལ་ཞིག་མཛད་ཅེས་ཤིག་ཆ་ནོག་ལེ། འོ་དེ་ཟུག་དེ་ནས་ཚང་མ་ལ་ཞུ་བ་ཡིན། དེ་ནས་ང་ཏང་བཟང་སྤྱོད་སྨོན་ལམ་པོ་ཡང་ཡང་འདོན་ན་མཛད། འདོན་ཙ་ནས་དེ་ནས་ང་ཏང་བུ་ཚར་ཀ་ནས་དོན་དག་ཀུན་ཀུ་ལེ་ཀུ་ལེ་མ་ཡིད་དུ་ཡོང་ཅེས་གསལ་པོ་ཆ་ཅེས་གསལ་པོ་འོ་ཨི་ཟུག་ཞིག་ང་ལ་ཨི་ཟུག་ཞིག་ང་ཏི་འཛིན་གྲྭའི་ནང་ཨི་ཟུག་ཞིག་ཟེར་ར་རག་བླ་མས་ཨི་ཟུག་ཞིག་ཟེར་ར་རག་འོ་ས་ཨི་ཟུག་ཞིག་ཡིན་ཅི་འདུག་ཨི་ཟུག་ཞིག་ཡིན་ཅི་འདུག་ཟེར་ཏེ་ཙ་པིག་ཞིག་གསལ་པོ་ཆ་ཅེས་ཤིག་ཡོང་ང་ནོག། དེ་ནས་གསལ་ལ་གསལ་ལ་གསལ་ལ་ཆ་ནོག། དེ་ནས་གསལ་པོ་མ་ཆ་ན་མཉམ་པོ་དེ་ནས་ང་ཏང་ཡང་ང་ཏང་ཕིངས་ཏེ་ང་ཏང་ཡང་ཐེངས་མ་གཅིག་ཉན་ན་དེ་ནས་བདེན་པ་ཁོ་རང་མ་གསལ་པོ་ཆ་ནོག་སོང་པ་སང་ཨི་ཟུག། ད་མི་ལུས་རིན་པོ་ཆེ་དལ་འབྱོར་རྟེན་བཟང་གི་མི་ལུས་རིན་པོ་ཆེ་ཐོབ་མཁན་པོ་བདེན་པ་ཁོ་རང་དེ་ནས་དོན་དག་ཡོད་མཁན་ཅིག་དོན་ལྡན་ཅིག་སོང་སོང་ནོག་བསམ་སེ་ངས་དེ་ཟུག་བསམ་མ། དེ་ན་བའི་ཚང་མ་ལ་ཇུ་ལེ་ཐུགས་རྗེ་ཆེ།